ܦܪ̈ܓܢܐ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܐ ܝܬܝܒܐ ܝܘܢ ܥܡ ܐܣܝܐ ܢܒܝܠ ܚܘܫܒܐ، ܓܘ ܚܕ ܒܝܬ ܐܣܝ̈ܐ ܝܢ clinic ܓܘ ܡܕܝܢܬܐ ܕܒܘܟܪܫܬ، ܐܪܫܟܝܬܐ ܕܐܬܪܐ ܕܪܘܡܢܝܐ. ܐܣܝܐ ܢܒܝܠ ܟܐ ܦܠܚ ܓܘ ܕܐܗܐ ܒܝܬ ܐܣܝ̈ܐ. ܒܬ ܒܩܪܚ ܠܗ ܚܕܟܡܐ ܒܘܩܪ̈ܐ ܩܕ ܝܗܒܠ ܠܢ ܚܕܐ ܡܢܗܪܬܐ ܒܘܬ ܫܘܠܐ، ܒܘܬ ܣܡܢ̈ܐ ܝܢ ܕܪܡܢܢ̈ܐ ܕܡܦܠܚܝ ܠܗ، ܘܐܘܪܚܐ ܕܡܦܠܚܬܐ ܕܐܢܝ ܣܡܢ̈ܐ. ܒܣ ܡܢ ܩܕܡ ܟܠ ܡܢܕܝ، ܒܬ ܛܠܒܚ ܡܢ ܡܝܩܪܐ ܢܒܝܠ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܓܕܝܡܬܐ ܒܘܬ ܓܢܗ، ܡܢܝ ܝܠܗ، ܐܝܟܐ ܝܠܗ ܒܪܝܐ، ܡܢ ܟܡܐ ܥܕܢܐ ܝܠܗ ܠܐܟܐ، ܘܒܘܬ ܒܝܬܘܬܐ ܘܒܢܘܢ̈ܐ ܘܒܪܬ ܙܘܓܗ. ܡܝܩܪܐ ܢܒܝܠ، ܐܦܢ ܕܐܢܐ ܐܪܚܐ ܝܘܢ ܓܘ ܡܕܝܢܬܘܟܘܢ ܫܦܝܪܬܐ ܒܘܟܪܫܬ، ܐܝܢܐ ܒܐܡܪܐ ܝܘܢ ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܐܢܐ ܝܘܢ ܢܒܝܠ ܚܘܫܒܐ ܡܢ ܐܬܪܐ ܕܣܘܪܝܐ، ܣܘܪܝܐ ܚܝܢܐ ܓܘ ܐܬܪܐ ܕܣܘܪܝܐ. ܫܡܐ ܕܒܒܝ ܝܠܗ ܒܢܝܡܝܢ ܚܘܫܒܐ. 10 ܐܚܘܢܘ̈ܬܐ ܝܘܚ. ܐܢܐ ܦܝܫܐ ܝܘܢ ܓܘ ܐܬܪܐ ܕܪܘܡܢܝܐ، ܣܒܒ ܐܬܝܐ ܝܘܢ ܩܪܝܐ ܠܐܟܐ ܘܦܝܫܐ ܝܘܢ ܐܟܐ. ܓܘܝܪܐ ܝܘܢ، ܐܝܬܠܝ ܬܪܝ ܒܢܘܢ̈ܐ ܠܐܟܐ. ܒܣܝܡܐ. ܒܪܬ ܙܘܓܝ ܫܡܐ ܕܝܗ ܡܪܝ، ܟܪܝܣܬܝܢ ܗܘ ܓܘܪܐ ܝܠܗ، ܘܐܝܬܠܝ ܚܕܐ ܒܪܬܐ ܚܠܡܬܘܟܘܢ ܫܡܗ ܐܝܡܐ، 5 ܫܢ̈ܐ. ܘܐܢܐ ܐܬܝܐ ܝܘܢ ܡܫܢܬܐ ܕ1982 ܠܐܬܪܐ ܕܪܘܡܢܝܐ. ܡܫܢܬܐ ܕ1982 ܐܬܐ ܠܘܟܘܢ ܩܐ ܫܘܠܐ ܝܢ ܩܐ ܩܪܝܢܐ؟ ܐܬܝܐ ܝܘܢ ܩܐ ܩܪܝܢܐ. ܩܪܐ ܠܝ ܘܒܬܪ ܩܪܐ ܠܝ ܚܕܟܐ ܟܠܐ ܗܘܐ ܠܝ ܚܕܟܐ ܥܕܢܐ ܘܒܬܪ ܕܗܝ ܓܗ ܣܘܦܪܐ ܠܝ ܠܣܘܪܝܐ. ܦܝܫ ܗܘܐ ܠܝ ܬܡܐ ܟܡܐ ܫܢ̈ܐ، ܬܚ ܗܘܐ ܠܝ ܕܟܬܘܪܘܬܐ، ܐܝܬ ܗܘܐ ܠܝ ܕܐ ܒܝܬ ܐܣܝܘܬܐ ܓܘ ܣܘܪܝܐ. 4 ܫܢ̈ܐ ܦܠܝܚܐ ܝܘܢ ܬܡܐ ܒܐܣܝܘܬܐ. ܐܝܢܐ ܢܩܠܐ ܩܕܡܝܬܐ ܟܐ ܦܠܚܢ ܗܘܐ ܐܣܝܘܬܐ ܐܝܐ ܟܝܡܝܟܝܬܐ، ܡܐ ܐܡܪܝ ܠܗ ܫܡܐ ܠܐ، ܡܦܠܚܘܬܐ ܗܘܐ ܣܡܢ̈ܐ ܟܝܡܝܝ̈ܐ. ܟܝܡܝܝ̈ܐ، ܡܦܠܚܢ ܗܘܐ ܣܡܢ̈ܐ ܟܝܡܝܝ̈ܐ، ܟܐ ܩܝܠܘܢ ܟܐ ܙܥܘܪ̈ܐ ܝܗܒܚ ܗܘܐ ܛܒܚ، ܝܥܢܝ ܓܪܓ ܕܥܒܕ ܗܘܐ ܛܕ ܒܣܡܝ ܗܘܐ، ܛܕ ܠܐ ܡܪܥܝ ܗܘܐ، ܠܐ ܛܕ ܒܣܡܝ ܗܘܐ. ܒܣܡܐ ܠܐ ܒܣܡܝ ܗܘܐ، ܐܝܢܐ ܠܐ ܡܪܥܝ ܗܘܐ، ܫܩܠܐ ܗܘܐ ܥܕܢܐ ܗܠ ܐܝܓܗ ܕܒܣܡܝ ܗܘܐ. ܐܝܢܐ ܪܒܐ ܒܥܝ ܗܘܐ ܒܣܡܝ ܗܘܐ ܗܪ ܐܝܓܗ ܐܬܐ ܠܗ ܟܣܠܘܟ ܓܪܓ ܒܣܡܬ ܗܘܐ ܠܗ ܒܥܕܢܐ. ܐܝܓܗ ܐܢܐ ܡܚܢ ܗܘܐ ܚܡܛܐ ܟܝܡܝܝܐ، ܝܗܒܢ ܗܘܐ ܕܪܡܢܢ̈ܐ ܟܝܡܝܝ̈ܐ. ܐܝܓܗ ܕܚܙܐ ܠܝ ܐܢ ܨܦܝܘܬܐ ܠܐ ܝܢܐ ܪܒܐ ܘܠܐ، ܐܢܝ ܕܪܡܢܢ̈ܐ ܘܐܢܐ ܝܕܥܢ ܗܘܐ ܩܕܡܬܐ ܕܪܡܢܢ̈ܐ ܕܓܠܠܐ ܣܡܢ̈ܐ، ܕܓܠܠܐ ܘܡܐ ܓܠܠܐ ܐܡܝܪܝ، ܡܓܪܒܢ ܠܗܝ ܐܢܝ ܗܪ ܓܘ ܒܝܬܐ ܕܓܢܝ ܐܢܐ ܡܓܪܒܢ ܠܗܝ ܠܒܝܬܘܬܝ ܠܓܢܝ ܡܢ ܩܕܡܬܐ، ܣܒܒ ܡܢ ܩܕܡ ܫܪܢ ܗܘܐ ܩܪܝܐ ܒܕܟܬܘܪܘܬ ܐܣܝܘܬܐ، ܡܦܠܚܢ ܗܘܐ ܗܕܟܐ ܕܪܡܢܢ̈ܐ، ܒܣ ܠܐ ܣܒܪܢ ܗܘܐ ܡܦܠܚܢ ܗܘܐ ܠܗ ܓܘ ܕܘܟܬܝ، ܒܝܬ ܐܣܝܘܬܐ ܕܓܢܝ. ܐܝܓܗ ܐܬܝܐ ܠܝ ܚܕ ܡܪܢܐ ܘܩܕܡܝܐ ܓܘ ܒܝܬ ܐܣܝܘܬܐ ܕܝܝ، ܐܬܝܐ ܠܝ ܐܝܬ ܗܘܐ ܠܗ ܐܕܪܐ. ܡܕܐ ܡܐ ܐܡܪܝ ܠܗ ܫܡܐ ܕܝܗ psoriasis، ܫܡܐ ܕܡܪܥܐ ܕܓܠܕܐ ܝܠܗ. ܐܝܬ ܠܗ ܚܕܟܡܐ ܠܟ̈ܐ ܣܡܘܩ̈ܐ ܗܘܝ. ܟܐ ܗܘܐ ܚܕܟܡܐ ܡܢܝܗܝ ܚܝܘܟܐ، ܚܕܟܡܐ ܠܐ ܗܘܐ ܚܝܘܟܐ، ܐܢ ܐܝܬ ܠܗ ܩܠܒܬܐ ܪܒܐ ܓܘܪܬܐ ܗܕܟܐ. ܓܠܕܐ ܝܩܠܒ، ܓܠܕܐ ܥܬܝܩܐ ܝܒܪܙ ܝܩܠܒ. ܝܩܠܒ، ܐܝܓܗ ܡܪܦܐ ܓܠܕܐ ܡܚܬܘܝܐ ܐܝܐ ܕܓܘ ܪܫܐ، ܡܐ ܐܡܪܝ ܠܗ ܫܡܐ ܕܝܗ. ܩܠܒܬܐ ܕܓܘ ܪܫܐ، ܐܝܢܐ ܐܝܐ ܒܘܫ ܓܘܪܬܐ ܗܘܝܐ. ܐܝܓܗ ܐܬܐ ܠܗ، ܐܝܓܗ ܕܪܐ ܠܗ ܫܠܡܐ ܐܠܝ، ܚܕ ܣܘܪܝܐ ܕܝܢ ܗܘܐ. ܐܝܬ ܗܘܐ ܠܗ ܡܩܕܡ 30 ܫܢ̈ܐ ܓܘ ܥܝܪܩ ܗܘܐ ܚܝܢܐ. ܐܬܐ ܗܘܐ ܠܗ ܠܣܘܪܝܐ، ܫܡܝܥܐ ܝܠܗ ܒܕܝܝ، ܐܬܝܐ ܝܠܗ ܟܣܠܝ ܐܡܪ، ܐܝܬܠܝ ܗܕܟܐ ܡܪܥܐ ܐܢ ܡܨܬ ܡܗܝܪܬܝ. ܕܝܠܗ. ܐܝܓܗ ܐܬܐ ܠܗ ܘܒܬܪ ܚܕ ܝܪܚܐ ܒܘܣܡ ܗܘܐ ܠܝ، ܘܫܩܠ ܗܘܐ ܠܝ ܠܒܐ ܦܠܚܢ ܐܝܐ ܐܣܝܘܬܐ، ܗܐ، ܐܝܐ ܐܣܝܘܬܐ ܕܓܠܠܐ ܘܕܘܫܐ ܘܡܐ ܝܥܒܕܝ ܕܒܫ̈ܐ ܕܘܫܐ ܝܠܗ ܘpropolis ܝܠܗ ܡܪܐ ܝܠܗ ܫܡܐ ܕܝܗ ܒܣܘܪܬ ܦܚܠܬܐ، ܝܥܢܝ ܠܘ ܒܝܕܥܝܐ ܣܘܪܬ ܐܘ ܚܕ ܝܥܢܝ ܡܨܚ ܕܐܡܪܚ، ܝܢܐ ܣܡܢ̈ܐ ܟܝܢܝ̈ܐ. ܟܝܢܝ̈ܐ. ܡܢ ܟܝܢܐ، ܡܢ ܓܠܐ ܝܠܗ، ܡܢ، ܟܝܢܝ̈ܐ، ܝܥܢܝ ܗܘܝܐ ܝܢܐ. ܠܐ ܝܢܐ ܟܝܡܝܝ̈ܐ. ܠܐ، ܠܐ ܝܢܐ ܡܛܘܪܣܐ، ܐܢܐ ܡܛܘܪܣܐ ܝܢܐ ܒܐܝܕܐ ܕܐܠܗܐ. ܓܘ ܟܝܢܐ. ܓܘ ܟܝܢܐ. ܗܐ. Natural، ܗܐ. ܗܝܓܗ ܡܝܓܗ ܡܫܘܪܐ ܠܝ ܠܐ ܗܘܐ ܠܗ ܕܪܡܢܐ ܐܢܐ ܟܝܡܝܝ̈ܐ، ܡܘܟܠܝ ܠܝ ܒܚܕ ܓܗܐ. ܗܝܓܗ ܪܒܐ ܣܩܘܬܐ ܚܙܐ ܠܝ ܡܢ ܐܢܫ̈ܐ، ܠܐ ܐܬܝ ܗܘܘ ܟܣܠܝ، ܣܒܒ ܠܐ ܒܣܡܝ ܗܘܘ ܗܪ ܒܥܕܢܐ. ܫܩܠܐ ܗܘܐ ܥܕܢܐ ܐܝܢܐ ܒܣܡܝ ܗܘܘ، ܐܝܢܐ ܐܢܐ ܟܝܡܝܝ̈ܐ، ܠܐ ܝܢܐ ܒܣܘܡܐ، ܡܟܠܘܝܐ ܝܢܐ، ܠܟܘܪܗܢܐ ܩܐ ܚܕ ܥܕܢܐ ܟܪܝܬܐ، ܘܒܕܪܐ ܝܠܗ ܚܕܐ ܓܗܐ ܐܚܪܬܐ ܐܘ ܡܪܥܐ. ܐܢܐ ܕܪܡܢܢ̈ܐ ܕܘܢ ܥܒܕܐ ܠܗ natural، ܐܢܐ ܗܘܠܝ ܡܓܪܒܐ ܒܣܡܢܐ ܡܪܥܐ ܕܠܐ ܕܐܪ ܚܕܐ ܓܗܐ ܐܚܪܬܐ. ܗܘܠܗ ܪܒܐ ܘܠܐ، ܒܥܒܕܐ ܝܠܗ ܝܘܬܪܢܐ، ܘܠܐ ܒܘܫ ܝܠܗ ܕܝܪܐ ܡܪܥܐ. ܘܒܣܗܡܐ ܝܢܐ ܡܪܥܐ ܐܚܪܢܐ ܕܠܐ ܡܚܫܒܢ ܐܢܫ̈ܐ ܡܪܥܐ. ܐܝ ܕܐܡܪ ܚܕ ܡܪܥܐ ܣܛܘܡܟܐ، ܚܕ ܡܪܥܐ ܕܪܫܐ، ܚܕ ܠܐ ܕܡܟܬܐ، ܚܕ ܠܐ ܪܗܬܘܬܐ. ܝܥܢܝ ܐܢܐ ܟܠܝܗܝ ܡܪܥܐ ܝܢܐ ܙܥܘܪ̈ܐ ܓܘ ܦܓܪܐ ܕܒܪܢܫܐ ܘܠܐ ܡܣܝܡ ܒܠܐ ܐܢܫܐ ܐܠܝܗܝ، ܠܐ ܝܗܒܠ ܠܗܝ ܚܕ قيمة. ܐܝܢܐ ܗܠܒܬ ܐܢܐ ܒܣܗܡܐ ܝܢܐ ܘܓܗ ܦܝܫܐ ܝܠܗ ܦܓܪܐ ܒܕܪܐ ܝܠܗ ܡܚܕܘܝܐ ܗܘܐ ܩܡܬܐ ܝܥܢܝ. ܡܚܙܘܪܐ ܝܥܢܝ ܟܙܘܪܐ. ܚܕ ܩܪܒܬ ܩܪܝܢܘܟܘܢ، ܡܢܕܝ ܩܕܡܝܐ ܩܪܝܢܘܟܘܢ ܓܘ ܡܕܪܫܬܐ، ܡܢ ܩܕܡ ܩܪܝܬܘܢ ܓܘ ܒܝܬ ܨܘܒܐ. ܐܝܟܐ ܝܬܘܢ ܩܪܝܐ ܠܗ، ܠܐܟܐ ܝܢ ܓܘ ܣܘܪܝܐ؟ ܡܕܪܫܬܐ ܩܪܝ ܗܘܐ ܠܝ ܓܘ ܣܘܪܝܐ. ܓܘ ܣܘܪܝܐ. ܗܐ، ܗܠ بكالوريا. ܗܠ 12 ܫܢ̈ܐ. 12. ܡܕܪܫܬܐ ܡܬܩܕܡܝܬܐ ܝܢ ܡܕܪܫܬܐ ܬܪܝܢܝܬܐ؟ ܢܘ، ܗܠ class 1 ܘܗܠ 6 ܩܪܝ ܗܘܐ ܠܢ ܓܘ ܡܕܝܢܬܐ ܕܬܠ ܓܡܥܐ. ܐܝܐ ܓܘ ܡܬܐ ܡܬܐ ܕܬܠ ܓܡܥܐ، ܡܬܐ ܕܬܠ ܓܡܥܐ. ܐܝܐ ܝܠܗ ܡܕܪܫܬܐ ܫܪܘܝܬܐ. ܫܪܘܝܬܐ، ܗܐ، ܡܫܘܪܝܐ ܠܝ. ܘܡܢ ܒܬܪ ܗܝܓܗ ܡܕܪܫܬܐ ܡܨܥܝܬܐ ܝܠܗ ܡܢ class 7، ܣܕܪܐ ܕ7 ܗܠ 9. ܐܝ، ܬܡܐ ܩܪܝܐ ܗܘܐ ܠܢ ܓܘ ܬܠ ܬܡܪ. ܓܘ ܡܬܐ ܕܬܠ ܬܡܪ. ܘܐܝܬ ܡܬܩܕܡܢܬܐ ܝܢ ܐܡܪܝ ܠܗ ܡܕܪܫܬܐ ܬܪܝܢܝܬܐ، ܝܠܗ ܡܢ class ܕ10، ܣܕܪܐ ܕ10، ܗܪ ܟܠܗ ܓܘ ܬܠ ܬܡܪ ܩܪܝܐ ܗܘܐ ܠܢ، ܡܢ 7 ܗܠ 12 ܓܘ ܬܠ ܬܡܪ ܩܪܝܐ ܗܘܐ ܠܢ. ܪܒܐ ܨܦܝܝ. ܘܡܢ ܒܬܪ ܦܪܩ ܠܘܟܘܢ ܒܝܬ ܕܪܫܐ ܬܡܐ، ܡܕܪܫܬܐ، ܐܬܐ ܠܘܟܘܢ ܚܕ ܪܫܐ ܩܐ ܠܐܟܐ ܩܐ ܐܬܪܐ ܕܪܘܡܢܝܐ ܩܐ ܬܡܡܬܐ ܕܩܪܝܢܐ. ܬܡܡܬܐ ܕܩܪܝܢܐ، ܗܐ. ܘܐܝܡܢ ܐܬܐ ܠܘܟܘܢ ܠܐܟܐ ܓܘ ܒܘܟܪܫܬ؟ ܠܐ، ܓܘ ܚܕ ܡܕܝܢܬܐ ܫܡܗ ܟܪܝܘܒܐ. ܟܪܝܘܒܐ، ܪܒܐ ܨܦܝܝ. ܩܪܝ ܗܘܐ ܠܢ ܕܫܬܐ ܠܫܢܐ ܪܘܡܢܝܐ. ܕܫܬܐ ܠܫܢܐ ܪܘܡܢܝܐ. ܘܒܬܪ ܕܗܝ ܥܒܪܢ ܥܒܪܘܟܘܢ ܓܘ ܚܩܠܐ ܕܕܟܬܘܪܘܬܐ، ܓܘ ܐܣܝܘܬܐ. ܘܐܝ ܫܢܬܐ ܡܠܝܢܬܐ ܝܠܗ ܚܕܐ ܫܢܬܐ ܩܐ ܩܪܝܬܐ ܕܠܫܢܐ ܘܩܐ ܬܡܡܬܐ ܕܩܪܝܢܐ ܓܘ ܒܝܬ ܨܘܒܐ؟ ܗܐ، ܐܬ ܒܥܝܬ ܩܪܐ ܪܒܐ، ܝܥܢܝ، ܨܦܝܝ ܝܠܗ. ܐܚܢܝ ܡܘܪܩܠ ܗܘܐ ܠܢ ܗܠ ܝܪܚܐ 12 ܠܐ ܐܬܐ ܗܘܐ ܠܢ، ܐܢܐ ܡܫܘܪܝܐ ܡܢ ܝܪܚܐ ܕ9. ܗܝܓܗ ܐܚܢܝ ܚܕܟܡܐ ܥܕܢܐ ܒܘܫ ܗܘܐ ܟܪܝܬܐ، ܐܝܢܐ ܚܠܛ ܠܢ ܡܢ ܥܠܡܐ ܘܠܐ ܢܫܩܠ ܠܢ، ܝܥܢܝ، ܚܕ ܠܫܢܐ ܚܕܐ ܕܘܬ ܠܝܦܐ ܠܗ ܓܪܓ ܗܘܬ ܘܫܩܠܬ ܡܪܐ ܕܐܬܪܐ. ܓܪܓ ܩܒܠܬ ܚܕܟܡܐ ܡܢܕܝܢ̈ܐ ܕܠܐ ܝܢܐ ܟܣܠܢ ܓܘ ܐܬܪܐ، ܕܚܒܛܬ ܡܢ ܐܬܪܐ. ܝܥܢܝ، ܐܢܐ ܚܕܟܡܐ ܡܘܪܕܢܐ ܝܢܐ، ܓܪܓ ܫܩܠܚ ܡܢ ܡܪܕܘܬܐ. ܣܒܒ ܐܚܢܝ ܐܝܡܢ ܕܘܬ ܩܫܐ ܠܚܕ ܐܬܪܐ ܓܪܓ ܓܘܓܬ ܡܚܘܬܐ ܕܝܗ. ܠܐ ܐܢܐ ܕܐܙܠܢ ܠܚܕ ܐܬܪܐ ܘܡܠܦܢܗ ܡܚܙܢܗ. ܠܐ ܡܨܢ ܫܓܠܦܢܗ ܐܬܪܐ. ܗܐ. ܐܢܐ ܒܕ ܐܡܪܢܗ ܡܐ ܝܘܢ، ܘܒܓܘܓܢ ܩܢܘܢܐ ܕܝܗ، ܣܒܒ ܟܠ ܐܬܪܐ ܐܝܬ ܠܗ ܩܢܘܢܐ ܕܓܢܗ ܕܝܗ. ܗܝܓܗ ܐܚܢܝ ܘܠܐ ܢܫܩܠܢ ܩܒܠ ܠܗ، ܠܐ ܩܒܠܝ ܗܘܐ ܐܢܫ̈ܐ ܪܒܐ، ܠܐ ܩܒܠܝ ܗܘܐ ܡܚܟܝ ܗܘܐ ܡܢܗ. ܕܐܡܪܝ ܐܢܐ ܢܘܟܪܝܐ ܝܢܐ ܘܐܝܓܗ ܕܗܘܐ ܚܕܟܡܐ ܬܫܘܫܣܟܘ، ܠܐ ܩܒܠܝ ܗܘܐ ܡܚܟܝ ܗܘܐ ܡܢܗ ܝܥܢܝ ܐܚܢܝ ܢܘܟܪܝܐ، ܙܚܡܬ ܗܘܐ. ܚܠܛܝ ܗܘܐ، ܒܢܝ̈ ܐܬܪܐ ܕܚܠܛܝ ܗܘܐ ܒܢܘܟܪܝܐ. ܗܐ، ܠܐ ܩܒܠܝ ܗܘܐ ܪܒܐ ܚܕ ܣܢܝܝ. ܣܒܒ ܙܒܢܐ ܕܟܘܡܘܢܝܣܬܐ ܗܘܐ. ܗܐ. ܠܐ ܙܕܥܝ ܗܘܘ ܠܓܢܗ. ܙܕܥܝ ܗܘܘ ܠܓܢܗ، ܗܝܓܗ ܩܪܝ ܗܘܘ ܐܢܐ ܡܐ ܡܘܚܟܝ ܠܘܩܡܐ ܗܘܐ ܗܘ ܠܐ ܟܐ ܚܫ ܠܘܟܘܢ ܘܡܢ ܡܢܕܝܢ̈ܐ. ܗܝܓܗ ܐܚܢܝ ܟܡܐ ܕܘ ܡܨܝ، ܝܥܢܝ ܐܢܐ ܒܓܢܝ ܕܪܝܘܢ ܚܝܠܐ ܕܘܢ ܠܝܦܐ ܠܠܫܢܐ. ܩܪܢ ܗܘܐ ܫܡܢ̈ܐ ܕܕܘܟܢ̈ܐ ܕܗܘܐ ܟܬܝܒܐ ܘܕܪܢ ܗܘܐ ܟܬܒܐ ܕܐܘܪܣ ܡܡܠܠܐ. ܟܘܢܫ ܡܠܐ. ܠܟܣܝܩܘܢ، ܕܪܢ ܗܘܐ، ܗܝܓܗ ܗܕܟܐ ܠܦ ܠܝ. ܟܬܒܐ ܘܩܪܝܐ ܘܙܐ ܠܘܟܘܢ ܝܥܢܝ ܥܣܩܘܬܐ ܓܘ ܠܫܢܐ ܫܘܪܝܐ؟ ܣܒܒ ܚܕ ܠܫܢܐ ܚܕܬܐ ܗܘܐ. ܗܐ، ܥܣܩܘܬܐ ܫܘܪܝܐ، ܟܠ ܫܘܪܝܐ. ܟܡܕܝ ܟܪܬܐ ܚܕܬܐ ܥܣܩܐ ܝܠܗ. ܚܕ ܠܫܢܐ ܚܕܬܐ ܘܚܕ ܐܬܪܐ ܚܕܬܐ ܘܪܚܩܐ ܡܢ ܡܪܬܘܟ، ܝܥܢܝ ܚܕܟܡܐ ܙܚܡܬ ܗܘܐ. ܟܡܐ ܓܗ̈ܐ ܡܓܘܪܒܢ ܬܐ ܕܥܪܢ، ܐܡܪܝ ܕܥܪܢ ܠܐ ܡܨܢ، ܐܢܐ ܕܠܐ ܡܪܘܬܝ. ܓܗ ܕܘܩ ܠܢ ܚܝܪܐ. ܘܐܝܡܢ ܕܝܘܬ ܒܐܢܝ ܫܢ̈ܐ ܕܩܪܘܬ ܗܘܐ ܠܐܟܐ، ܐܝܬ ܗܘܐ ܐܬܘܪ̈ܝܐ ܐܚܪ̈ܢܐ ܒܩܪܝܐ ܠܐܟܐ ܡܢ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܐܝܟ ܕܝܠܗ ܣܘܪܝܐ، ܥܝܪܩ، ܐܝܪܢ، ܐܝܬ ܗܘܐ ܠܢ ܐܬܘܪ̈ܝܐ ܕܩܪܝܐ؟ ܗܐ، ܐܝܬ ܗܘܐ ܠܢ ܪܒܐ ܐܬܘܪ̈ܝܐ، ܐܝܢܐ ܪܒܐ ܡܢܝܗܝ ܠܐ ܒܘܫ ܝܢܐ ܦܠܚܐ ܒܐܣܝܘܬܐ. ܫܒܩܢܐ ܦܘܠܚܢܐ ܕܐܣܝܘܬܐ، ܐܬܝ ܠܗ ܡܣܘܦܪܐ، ܐܬܝ ܠܗ ܦܠܚܐ ܬܓܪܘܬܐ، ܐܬܝ ܠܗ ܦܠܚܐ ܦܘܠܚܢ̈ܐ ܐܚܪ̈ܢܐ. ܝܥܢܝ ܦܠܝܛܐ ܝܢܐ ܡܐܟܐ ܝܢ ܕܝܪܐ ܝܢܐ ܠܐܬܪܐ ܝܢ ܦܝܫܐ ܠܐܬܪ̈ܘܬܐ. ܗܐ، ܗܐ، ܗܐ. ܗܕܟܐ. ܕܘܟܢ̈ܐ ܦܪ̈ܝܫܐ ܝܢܐ ܘܓܠܘܡ. ܐܢܐ ܟܠܐ ܠܝ ܣܒܒ ܚܕ ܦܘܠܚܢܐ ܐܚܪܢܐ ܠܐ ܝܕܥܢ ܦܠܚܢ. ܘܢܦܠ ܠܝ ܒܬܪ ܕܐܝܐ ܐܣܝܘܬܐ ܘܫܟܝܪܐ ܡܪܝܐ ܐܠܗܐ، ܝܥܢܝ ܐܠܗܐ ܒܣܡ ܠܗ ܐܠܝ. ܗܘܠܢ ܒܣܘܡܐ، ܡܪܝܐ ܗܘܠܢ ܒܣܘܡܐ ܒܐܝܕܝ ܩܐ ܐܢܫ̈ܐ ܡܪ̈ܥܐ. ܒܗܕܟ ܐܢܐ ܫܟܪܢ ܐܠܗܐ ܣܒܒ ܟܠ ܡܢܕܝ ܡܢ ܬܡܐ ܝܦܐ. ܪܒܐ ܨܦܝܝ ܐܣܝܐ ܢܒܝܠ، ܡܘܕܟܪܘܟܘܢ ܩܕ ܐܬܝܘܬܘܢ ܠܐܟܐ ܠܐܬܪܐ ܕܪܘܡܢܝܐ ܩܐ ܬܡܡܬܐ ܕܝܘܠܦܢܘܟܘܢ ܥܠܝܐ ܓܘ ܒܝܬ ܨܘܒܐ، ܓܘ ܡܕܝܢܬܐ ܕܟܪܝܘܒܐ ܐܡܝܪܘܟܘܢ ܠܐܟܐ ܓܘ ܪܘܡܢܝܐ، ܡܢ ܫܢܬܐ ܕ82. ܘܫܘܪܝܐ ܩܪܐ ܠܘܟܘܢ ܠܫܢܐ ܪܘܡܢܝܐ، ܘܡܢ ܒܬܪ ܕܐܗܐ ܗܘܐ ܠܘܟܘܢ ܓܘ ܚܩܠܐ ܕܐܣܝܘܬܐ. ܟܡܐ ܫܢ̈ܐ ܫܩܠ ܠܗ ܐܗܐ ܪܗܛܐ ܕܩܪܝܢܘܟܘܢ، ܐܝܡܢ ܦܪܩ ܠܘܟܘܢ ܘܕܐܟܝ ܗܘܐ ܠܗ ܡܢ ܒܬܪ ܕܐܗܐ؟ ܐܘܐ ܐܫܬܐ ܫܢ̈ܐ ܝܠܗ، ܘܡܢ ܝܠܦܬܐ ܕܠܫܢܐ ܫܒܥܐ. ܫܒܥܐ ܫܢ̈ܐ ܡܢ ܝܠܦܬܐ ܕܠܫܢܐ. ܫܒܥܐ ܫܢ̈ܐ ܡܢ ܝܠܦܬܐ ܕܠܫܢܐ. ܗܝܓܗ ܐܢܐ ܦܝܫ ܗܘܐ ܠܝ ܚܕܐ ܫܢܬܐ، ܠܐ ܫܩܝܠܐ ܗܘܐ ܠܝ ܚܕܐ ܫܢܬܐ، ܡܘܪܩܠ ܗܘܐ ܠܝ ܚܕܐ ܫܢܬܐ ܓܘ ܩܪܝܐ. ܐܝܬ ܗܘܐ ܠܢ ܐܚܢܝ ܪܒܐ ܥܣܩܘܬܐ ܓܘ ܩܪܝܢܐ. ܐܚܢܝ ܐܢ ܠܐ ܡܛܝ ܗܘܐ ܙܘܙ̈ܐ ܒܥܕܢܐ، ܠܐ ܩܒܠܝ ܗܘܐ ܕܕܒܪܚ ܗܘܐ ܠܗ ܡܨܚܨܝܬܐ. ܐܗܐ، ܙܘܙ̈ܐ ܕܦܪܘܬ ܗܘܐ ܢܐ ܩܐ ܒܝܬ ܨܘܒܐ ܩܕ ܝܪܚܐܝܬ ܦܪܘܬ ܗܘܐ ܙܘܙ̈ܐ ܩܐ ܩܪܝܢܘܟܘܢ ܠܐܟܐ. ܘܐܢܝ ܙܘܙ̈ܐ ܦܝܫܝ ܗܘܘ ܡܫܘܕܪ̈ܐ ܡܢ ܡܪܘܬܘܟܘܢ ܓܘ ܣܘܪܝܐ. ܘܐܝܡܢ ܕܡܪܩܠܝ ܗܘܐ ܐܢܝ ܙܘܙ̈ܐ ܠܐ ܡܛܝ ܗܘܐ ܒܥܕܢܐ، ܡܟܠܝ ܗܘܐ ܠܘܟܘܢ ܗܠ ܐܝܓܗ ܕܡܛܝ ܗܘܐ ܙܘܙ̈ܐ ܘܩܡ ܬܡܡܘܬ ܗܘܐ. ܗܕܟܐ ܝܗܘܐ. ܗܐ، ܠܐ ܗܘܐ ܗܪ ܐܝܐ ܣܒܒ ܠܐ ܫܩܝܠܐ ܗܘܐ ܠܝ ܐܝ ܫܢܬܐ، ܐܝܢܐ ܚܕܟܡܐ ܒܨܘܪܘܬܐ ܗܪ ܡܢܝ ܗܘܐ ܠܗ. ܕܝܠܘܢ ܟܐ ܙܥܘܪ̈ܐ ܘܝܘܢ ܐܚܪܝܘܬܐ، ܐܢܐ ܦܝܫ ܗܘܐ ܠܝ ܚܕܐ ܫܢܬܐ. ܐܢܐ ܡܘܪܩܠ ܗܘܐ ܠܝ ܬܡܢܝܐ، ܝܥܢܝ ܒܕܠ ܫܒܥܐ ܫܢ̈ܐ، ܐܢܐ ܥܒܕ ܗܘܐ ܠܝ ܬܡܢܝܐ ܫܢ̈ܐ. ܝܥܢܝ ܫܩܠ ܠܗ ܡܨܬ ܐܡܪܚ ܗܠ ܫܢܬܐ ܕ1990 ܝܠܗ؟ 1990، ܗܐ. ܘܕܐܟܝ ܓܘ ܕܗܝ ܥܕܢܐ، ܓܘ ܚܪܬܐ ܕܬܡܢܝ̈ܐ، ܗܘܐ ܗܘܐ ܠܗ ܚܕܟܡܐ ܩܛܪ̈ܐ ܦܘܠܝܛܝܩܝ̈ܐ ܓܘ ܕܐܢܝ ܐܬܪ̈ܘܬܐ ܕܝܘܪܘܦ ܡܕܢܚܝܬܐ ܘܐܬܪ̈ܘܬܐ ܕܣܘܒܝܬ ܕܐܝܓܗ، ܡܦܠܬܐ ܕܓܒܐ ܕܟܘܡܘܢܝܣܬ̈ܐ، ܘܐܦ ܡܦܠܬܐ ܕܡܕܒܪܢܐ ܕܐܬܪܐ، ܪܫܐ ܕܐܬܪܐ ܠܐܟܐ، ܟܐܘܫܣܟܘ. ܐܢܝ، ܡܐ ܐܡܪܚ ܦܠܛ̈ܐ ܦܘܠܝܛܝܩܝ̈ܐ، ܐܢܝ ܩܛܪ̈ܐ ܦܘܠܝܛܝܩܝ̈ܐ ܕܥܒܕܢܐ ܕܐ ܡܥܒܕܢܘܬܐ ܥܠ ܩܪܝܢܘܟܘܢ ܠܐܟܐ، ܥܠ ܩܪܝܢܐ ܡܩܪܝܬܐ ܓܘ ܒܝܬ ܨܘܒܐ؟ ܠܐ، ܣܒܒ ܠܐ ܥܒܪܐ ܬܪܝ ܫܢ̈ܐ، ܝܥܢܝ ܒܬܪ ܕܐܝܓܗ ܦܪܩ ܗܘܐ ܠܢ ܐܚܢܝ. ܐܝܬ ܗܘܐ ܚܕܟܡܐ ܡܫܚܠܦܝܬ̈ܐ، ܐܝܢܐ ܐܢܐ ܗܪ ܐܢܫ̈ܐ ܕܐܝ، ܝܥܢܝ ܠܐ ܡܫܘܚܠܦܢܐ. ܒܨܘܪܐ ܡܫܚܠܦܝ ܗܘܘ، ܣܒܒ ܠܐ ܝܕܥܝ ܗܘܘ، ܝܥܢܝ، ܟܘܫܣܟܘ ܡܝܬܐ ܝܗܘܐ، ܐܝܢܐ ܩܢܘܢ̈ܐ ܕܝܗ ܗܫ ܐܢܝ ܓܘܓܝ ܗܘܘ. ܐܢܝ ܐܢܫ̈ܐ ܐܡܪܝ ܗܘܘ ܒܬ ܕܥܪ. ܝܥܢܝ ܗܫ ܠܐ ܝܠܗ ܩܛܝܠܐ، ܗܫ ܠܐ ܝܠܗ ܡܝܬܐ. ܘܐܚܢܝ، ܗܐ، ܐܝܬ ܗܘܐ ܚܕܟܡܐ ܫܘܚܠܦ̈ܐ ܐܝܢܐ ܠܐ ܪܒܐ. ܝܥܢܝ ܐܦܢ ܕܗܘܐ ܠܗ ܫܘܚܠܦܐ ܕܦܪܨܘܦܐ، ܕܫܩܠ ܠܗ ܫܘܦܐ ܓܘ ܥܠܢܘܬܐ ܕܐܬܪܐ، ܐܝܢܐ ܗܪ ܪܚܬܐ ܕܚܝܘܬܐ، ܪܚܬܐ ܕܩܪܝܢܐ، ܗܪ ܓܘܓ ܠܗ ܒܗܝ ܐܘܪܚܐ، ܒܗܝ. ܠܐ، ܐܚܢܝ ܠܝܬ ܗܘܐ ܠܢ ܚܕ ܠܐ، ܠܐ، ܚܕ ܡܥܒܕܢܐ. ܠܝܬ ܗܘܐ ܠܢ ܚܘܛܐ ܦܬܚܐ ܡܢܕܝܢ̈ܐ ܦܘܠܝܛܝܩܝ̈ܐ، ܠܝܬ ܗܘܐ ܠܢ، ܠܐ ܗܘܐ ܫܘܠܢ، ܝܥܢܝ ܐܚܢܝ ܒܣ ܩܪܝܘܢܢ ܗܘܐ. ܘܒܬܪ ܦܪܩ ܠܘܟܘܢ ܩܪܝܢܐ ܕܒܝܬ ܨܘܒܐ، ܦܝܫ ܠܘܟܘܢ ܠܐܟܐ ܝܢ ܕܥܪܘܟܘܢ ܚܪܝܫܐ ܠܐܬܪܐ ܕܣܘܪܝܐ؟ ܠܐ، ܦܝܫ ܠܢ ܠܐܟܐ ܚܕܟܡܐ ܫܢ̈ܐ. ܓܣܦܪܘܟ ܗܘܐ ܡܫܚܠܦܬܐ، ܐܢܐ ܥܒܝܕܝ ܗܘܐ ܠܝ ܘܪܩܝܬܐ ܕܫܩܠܢ ܗܘܐ ܒܪ ܐܬܪܝܘܬܐ؟ ܒܪ ܐܬܪܝܘܬܐ. Citizenship. Citizenship ܪܘܡܢܝܐ. ܐܝܓܗ ܡܪܩܠ ܗܘܐ ܠܗ ܪܒܐ ܘܐܝܓܗ ܡܫܘܪܐ ܗܘܐ ܐܢܐ ܥܒܕܐ، ܟܠ ܚܕ ܫܩܠܐ ܚܕ ܫܘܦܐ ܓܘ ܚܘܟܡܐ، ܐܝܓܗ ܐܘܐ ܕܥܒܕ ܗܘܐ ܠܗ ܩܢܘܢ ܒܬܪ ܟܝܦܐ ܕܓܢܗ ܕܝܗ. ܐܝܓܗ ܛܕ ܗܘܐ ܒܕܐܘܢ، ܛܕ ܗܘܐ ܗܠܐ ܐܘܢ، ܐܝܓܗ ܐܝܬ ܗܘܐ ܠܢ ܪܒܐ ܡܪܩܠܝܬܐ ܚܕ ܚܕ ܡܢܕܝܢ̈ܐ. ܗܐ، ܐܝܓܗ ܡܪܩܠ ܗܘܐ ܐܢܐ ܗܠ ܐܝܓܗ ܕܚܫ ܗܘܐ ܠܝ ܠܣܘܪܝܐ. ܝܥܢܝ ܩܢܘܢܐ ܕܐܬܪܐ، ܢܡܘܣܐ ܕܐܬܪܐ ܡܫܘܚܠܦ ܠܗ ܒܘܬ ܚܕܟܡܐ ܦܪ̈ܨܘܦܐ ܫܩܠ ܠܗܝ ܫܘܦܐ ܓܘ ܥܠܢܘܬܐ ܕܐܬܪܐ ܘܡܓܘܓܐ ܝܢܐ ܩܢܘܢܐ ܕܓܢܝܗܝ. ܐܝܟ ܕܐܡܪܢ. ܗܐ، ܣܒܒ ܡܐ ܗܘܝ ܐܣܝܪ̈ܐ ܒܚܕ ܕܘܟܬܐ ܒܚܕ، ܐܝܬ ܗܘܐ ܢܐ ܚܕ ܪܝܙܐ، ܝܥܢܝ ܐܦܢ ܐܢܝ ܠܐ ܗܘܝ ܗܘܐ ܨܦܝܝ، ܐܝܬ ܗܘܐ ܢܐ ܚܕܟܡܐ ܛܟܣ̈ܐ ܐܣܘܪ̈ܐ، ܝܥܢܝ ܒܨܘܪ̈ܐ ܠܐ ܦܠܚܝ ܗܘܘ ܡܚܕܝ ܠܗ ܩܢܘܢ. ܐܝܢܐ ܒܬܪ ܡܝܬ ܠܗ ܟܘܫܣܟܘ، ܟܠ ܚܕ ܦܝܫ ܠܗ ܗܘ ܛܐ ܓܢܗ ܕܝܗ، ܐܢܘܢ. ܗܘ ܛܟܣܐ ܫܪܐ ܠܗ. ܗܘ ܛܟܣܐ ܫܪܐ ܠܗ، ܐܝܓܗ ܦܝܫ ܠܗ ܙܚܡܬܘܬܐ. ܐܢ ܐܝܬ ܗܘܐ ܠܘܟ ܐܢܫ̈ܐ ܕܦܠܚܬ ܗܘܐ ܦܘܠܚܢܐ، ܐܢܝ ܡܨܬ ܗܘܐ. ܝܢ ܒܕ ܗܘܬ ܗܘܐ ܙܘܙܐ، ܝܢ ܕܥܪ ܗܘܐ ܠܝ ܠܣܘܪܝܐ. ܝܥܢܝ ܠܐ ܩܒܠ ܗܘܐ ܢܐ ܕܠܐ ܒܝܙܐ ܦܝܫܢ ܗܘܐ ܐܟܐ. ܐܝܓܗ ܡܣܘܦܪ ܗܘܐ ܠܝ ܠܣܘܪܝܐ. ܝܥܢܝ ܓܘ ܚܘܫܒܝ ܠܐ ܦܠܛ ܗܘܐ ܠܗ ܗܕܟܐ ܚܕ ܘܓܒܘܬܐ ܐܠܝ. ܣܒܒ ܠܐ ܝܘܢ ܪܓܫܐ ܗܠ ܕܐܢ، ܝܥܢܝ ܐܢܐ ܠܐ ܪܓܫܢ إنه ܐܘܐ ܐܬܪܝ ܝܠܗ، ܐܘܐ ܠܫܢܝ ܝܠܗ، ܐܘܐ، ܚܙܝܬ، ܝܥܢܝ، ܐܚܢܝ ܐܝܬܠܢ ܚܕ ܫܪܫܐ، ܐܚܢܝ ܐܬܘܪ̈ܝܐ ܝܘܚ، ܣܘܪ̈ܝܐ، ܝܥܢܝ، ܐܝܓܗ ܕܠܐ ܗܘܐ ܠܫܢܐ ܕܣܘܪܬ، ܠܐ ܝܠܗ ܠܫܢܐ ܕܝܢ. ܐܝܓܗ ܕܠܐ ܗܘܐ ܠܢ ܚܕ، ܝܥܢܝ، ܚܕ ܢܝܫܐ ܒܘܬ ܣܘܪܝܘܬܐ، ܐܘܐ ܠܐ ܝܠܗ، ܝܥܢܝ، ܟܡܐ ܕܗܘܚ ܐܚܢܝ ܚܝܢ̈ܐ، ܐܚܢܝ ܚܝܢ̈ܐ ܝܘܚ، ܠܐ ܝܠܗ ܐܬܪܐ ܕܝܢ. ܝܥܢܝ، ܡܚܕܘܬܘܢ ܒܐܡܪܐ، ܐܝܟܢܝܘܬܐ ܦܘܠܝܛܝܩܝܬܐ ܕܓܘ ܐܬܪܐ ܕܣܘܪܝܐ، ܡܥܒܕ ܠܗ ܕܠܘܬ ܗܘܐ ܒܪܓܫܐ ܩܕ ܝܬܘܢ ܒܢܘܢ̈ܐ ܕܐܬܪܐ. ܩܕ ܝܘܬ ܗܘܐ ܚܕ ܡܢ ܒܪܘܢܐ ܕܐܬܪܐ، ܐܦܢ ܕܐܝܬ ܗܘܐ ܠܘܟ ܒܪ ܐܬܪܝܘܬܐ، ܡܣܘܓܠܐ ܬܡܐ، ܒܣ ܠܝܬ ܗܘܐ ܠܘܟ ܐܝ ܪܓܫܬܐ ܘܚܘܒܐ ܩܐ ܕܐܗܐ ܐܬܪܐ، ܡܢ ܗܕܟ ܠܐ ܬܘܡܡ ܠܘܟܘܢ ܠܘܠܝܬܘܟܘܢ ܓܝܣܝܬܐ. ܗܠܒܬ ܐܢܐ، ܝܥܢܝ، ܙܥܘܪܘܬܢ ܬܡܐ ܝܠܗ، ܡܪܘܬܢ ܬܡܐ ܝܠܗ، ܬܡܐ ܝܘܚ ܩܝܡܐ، ܝܥܢܝ، ܒܥܝܚ ܠܗ ܐܝ ܕܘܟܬܐ. ܐܝܢܐ ܠܐ ܪܓܫܬ ܕܘܬ ܕܝܠܗ ܐܬܪܘܟ. ܣܒܒ ܐܘܐ ܗܪ، ܝܥܢܝ، ܐܬܪܘܟ ܝܗܘܐ ܫܩܝܠܐ ܝܠܗ ܡܢܘܟ، ܘܡܫܬܐ ܒܥܝܬ ܫܩܠܬ ܠܗ، ܐܡ ܓܘ، ܐܝܓܗ ܕܡܩܪܝ ܗܘܐ ܠܢ ܓܘ ܡܕܪܫܬܐ ܒܘܬ ܐܢܫ̈ܐ ܦܠܫ̈ܐ ܘܝܠܝܦ̈ܐ، ܡܝܬܝ ܗܘܐ ܠܢ ܚܕܟܡܐ ܫܡܢ̈ܐ ܠܐ ܕܣܘܪ̈ܝܐ. ܗܡܫܐ ܬܟܪܝ ܗܘܐ ܥܪܒܝܘܬܐ، ܫܡܢ̈ܐ. ܥܪܒܝܘܬܐ، ܐܝܓܗ ܐܢܐ ܝܕܥܢ ܓܢܝ، ܐܢܐ ܝܕܥܢ ܫܪܫܝ، ܝܕܥܢ ܡܢܝ ܝܘܢ. ܐܚܢܝ ܝܘܚ ܦܪܝܣܐ ܣܦܪܝܘܬܐ ܬܐ ܥܠܡܐ. ܐܝܓܗ ܠܐ ܝܠܦܚ ܡܢܕܝܢ̈ܐ ܐܚܪ̈ܢܐ، ܝܥܢܝ، ܡܠܐ ܢܝܫܐ ܕܝܢ ܠܘ ܒܕܐ. ܐܢܐ ܗܕܟܐ ܝܠܗ ܪܓܫܬܝ، إنه ܚܕ ܡܢܕܝ ܠܐ ܝܠܗ ܕܣܘܪܝܐ، ܝܥܢܝ، ܟܠ ܡܢܕܝ ܕܗܘܐ، ܐܝܓܗ ܕܡܚܟܬ ܒܣܘܪܬ ܒܠܫܢܐ ܕܓܢܢ، ܡܛܐ ܠܫܘܦܐ ܕܓܢܗ ܕܝܬܚ ܡܚܬܘܐ، ܡܘܬܐ ܠܫܘܦܐ ܕܓܢܗ. ܐܝܓܗ ܕܥܒܕܬ ܡܚ ܠܫܢܐ ܟܡܐ ܕܝܕܥܬ ܐܘ ܠܫܢܐ ܕܘܙ ܠܐ ܐܬܐ ܚܒܪܐ. ܘܠܐ ܕܒܪ ܓܘ ܟܝܢܐ ܕܒܪܢܫܐ. ܣܒܒ ܠܐ ܝܠܗ، ܐܢܐ ܪܓܫܢ ܠܐ ܝܠܗ ܕܝܝ. ܡܦܫܡܢܬܐ ܓܘܪܬܐ ܝܠܗ ܕܦܘܠܝܛܝܩܐ ܝܢ سياسة ܕܐܬܪܐ ܕܣܘܪܝܐ ܓܘ ܕܐܢܝ 40 ܫܢ̈ܐ ܐܚܪ̈ܝܐ ܙܘܕܐ، ܗܡܫܐ ܗܘܝܐ ܝܠܗ ܒܘܬ ܥܪܒܝܘܬܐ. ܡܓܘܪܒܐ ܝܢܐ ܕܫܝܦܝ ܠܐܘܡܬܘܬ̈ܐ ܐܚܪ̈ܢܐ، ܫܝܦܝ ܠܛܘܗܡ̈ܐ ܐܚܪ̈ܢܐ، ܡܦܫܪܝ ܝܢܐ ܓܘ ܛܘܗܡܐ ܥܪܒܝܐ. ܘܐܗܐ ܡܢܕܝ ܪܒܐ ܡܦܫܡܢܐ ܝܠܗ، ܘܐܢ ܚܝܪܚ ܠܫܪܫܐ ܕܒܢܝ̈ ܣܘܪܝܐ، ܒܘܫܝܘܬܐ ܕܝܗ ܝܠܗ ܡܢ ܛܘܗܡܐ ܐܬܘܪܝܐ. ܥܪܒܝ̈ܐ، ܚܕܟܡܐ ܥܪܒܝ̈ܐ ܒܕܘܝ̈ܐ ܐܬܝܐ ܝܢܐ، ܐܝܢܐ ܐܢܝ ܫܩܠ ܠܗܘܢ ܠܫܢܐ ܥܪܒܝܐ، ܫܩܠ ܠܗܘܢ ܡܪܕܘܬܐ ܥܪܒܝܬܐ، ܘܡܫܘܚܠܦ ܠܗܘܢ ܒܩܪܝܐ ܝܢܐ ܓܢܝܗܝ ܥܪܒܝ̈ܐ، ܘܡܓܪܘܒܐ ܝܢܐ ܩܕ ܡܦܫܪܝ ܠܫܪܫܐ ܐܨܠܝܐ، ܠܛܘܗܡܐ ܐܨܠܝܐ ܕܡܕܢܚܐ ܡܨܥܝܐ ܕܝܢܐ ܐܬܘܪ̈ܝܐ. ܘܡܚܕܘܬܘܢ ܒܐܡܪܐ ܟܕ ܝܕܥܚ ܝܘܠܦܢܐ ܐܬܘܪܝܐ، ܝܢ ܒܢܝ̈ ܒܝܬ ܢܗܪܝܢ، ܗܘܐ ܠܗ ܝܘܠܦܢܐ ܪܒܐ ܩܐ ܘܡܕܝܢܝܘܬܐ ܩܐ ܥܠܡܐ ܘܩܐ ܬܒܝܠ ܒܙܒܢܐ ܕܐܡܦܪܛܘܪܘܬܐ ܐܬܘܪܝܬܐ، ܘܐܦ ܒܙܒܢܐ ܕܡܫܝܚܝܘܬܐ. ܘܐܗܐ ܚܕ ܡܢܕܝ ܠܐ ܐܬܐ ܠܣܪܒܐ ܘܠܐ ܐܬܐ ܠܫܝܦܐ. ܐܦܢ ܕܪܒܐ ܦܪ̈ܨܘܦܐ ܘܪܒܐ ܓܘܫܡܐ ܣܝܣܝ̈ܐ ܘܣܢܝܢ̈ܐ ܕܐܬܘܪ̈ܝܐ ܡܓܪܘܒܐ ܝܢܐ ܒܫܝܦܐ ܠܐܗܐ ܫܪܪܐ، ܘܡܓܪܘܒܐ ܝܢܐ ܡܙܝܘܦܐ ܬܐܪܝܟܐ ܘܬܫܥܝܬܐ، ܐܝܢܐ ܠܐ ܗܘܝ ܡܢܬܝܢ̈ܐ ܟܡܐ ܕܐܚܢܝ ܗܘܚ ܪ̈ܥܝܫܐ ܘܦܠܚܚ ܠܦܘܬ ܐܘܡܬܝܘܬܢ، ܠܦܘܬ ܫܡܢ، ܠܦܘܬ ܗܝܝܘܬܢ. ܗܐ، ܘܒܣܡܐ ܓܢܘܟ ܪܒܝ ܣܡܝܪ، ܐܢܬ ܘܪܒܝ ܘܠܘܕܝܐ ܘܪܒܝ ܓܢܐ، ܪܒܝܬܐ ܓܢܐ ܡܢ ܐܬܪܐ ܕܪܘܣܝܐ. ܠܗܘ ܦܘܠܚܢܐ ܕܝܬܘܢ ܥܒܕܐ ܠܗ ܓܒܐ ܕܗܓܝܢܐ ܐܬܘܪܝܐ، ܕܝܬܘܢ ܡܕܘܥܐ ܩܐ ܥܠܡܐ، ܡܚܙܘܝܐ ܣܘܪܝܐ، ܒܘܬ ܣܘܪܝܘܬܐ، ܣܒܒ ܐܚܢܝ ܚܝܢ̈ܐ ܕܐܬܪ̈ܘܬܐ ܕܥܪܒܝܐ، ܠܐ ܬܫܥܝܬܐ ܕܝܢ ܚܕܝܐ ܝܠܗ، ܘܠܐ ܠܫܢܐ ܕܝܢ ܝܠܦܐ ܝܠܗ، ܣܒܒ ܗܕܟܐ ܝܢܐ ܒܝܕ ܦܝܫܐ. ܐܢܐ ܡܢ ܗܕܟ، ܐܢܐ ܡܓܕ ܕܘܢ ܗܘܐ ܙܥܘܪܐ، ܗܕܟܐ ܪܥܝܫܘܢ، ܗܕܟܐ ܒܪܓܫܐ ܐܝܓܗ ܕܠܘܬ ܡܕܘܥܐ ܒܚܕ ܡܢܕܝ ܕܝܠܗ ܐܨܠܝܐ، ܕܝܠܗ ܫܪܫܝܐ ܐܟܐ. ܡܥܢܐ ܐܝ ܠܘܬ ܚܕ ܐܢܫܐ ܕܘܙ. ܐܝܓܗ ܕܗܘܬ ܗܘܐ ܕܘܙ، ܡܕܟܪ ܒܘܬ ܣܘܪܝܬܐ، ܣܒܒ ܐܘ ܐܬܪܐ ܕܝܢ ܗܘܐ. ܥܪ̈ܒܝܐ ܐܬܝܢܐ ܡܢ ܓܙܪܬܐ ܕ، ܡܢ ܣܘܗܘܕ ܓܙܪܬܐ. ܣܘܗܘܕ ܓܙܪܬܐ ܥܪܒܝܬܐ. ܬܡܐ ܗܘܐ ܚܕ ܓܗܐ ܓܘܝܪܐ ܫܩܠ ܠܗ ܟܠ ܚܕ ܐܪܒܥܐ ܡܘܬܐ ܠܗ ܡܒܢܘܢ̈ܐ، ܐܚܢܝ ܬܪܝ ܒܚܝܠܐ ܡܝܬܚ ܗܘܐ ܢܐ ܘܒܚܝܠܐ ܡܚܝܚ ܗܘܐ ܢܐ ܐܝܓܗ. ܗܕܟܐ ܗܘܐ ܠܗ ܢܝܫܝܗܝ ܩܕ ܫܝܦܝ ܠܢ. ܐܝܓܗ ܡܢ ܗܕܟ ܐܢܐ ܠܐ ܪܓܫܢ ܒܓܢܝ ܐܝܬܠܝ ܐܬܪܐ، ܠܐ ܡܨܢ. ܐܝܐ ܕܟܬܘܪܬܐ ܕܝܘܢ ܥܒܕܐ ܠܗ، ܠܐ ܝܠܗ ܐܝܐ ܕܣܘܪܝܘܬܐ. ܐܢܐ ܠܐ ܝܘܢ ܥܒܕܐ ܚܕ ܡܢܕܝ ܡܢ ܓܢܝ ܚܕܬܐ. ܐܢܐ ܗܘܠܝ ܫܩܠܐ ܡܢ ܣܘܪܝܐ ܕܓܢܝ ܘܐܝܬܠܝ ܐܝܩܪܐ ܘܫܘܗܪܐ ܕܡܚܙܢ ܩܐ ܥܠܡܐ. ܡܨܬ ܐܡܪܬ ܕܡܪܬ ܐܘ ܐܢܝ ܣܡܢ̈ܐ ܟܝܢܝ̈ܐ، ܝܥܢܝ ܐܢܝ ܣܡܢ̈ܐ ܕܢܒܝ ܕܓܠܠܐ، ܡܢ ܡܛܘܪܣܐ ܡܢ ܓܠܠܐ، ܘܠܐ ܡܢ ܪܓܒܐ، ܘܠܐ ܡܢ ܚܝܘܬܢ. ܐܢܝ ܟܝܢܝ̈ܐ ܝܢܐ ܡܢ ܝܘܠܦܢܐ ܐܬܘܪܝܐ، ܘܐܚܬܘܢ ܠܐ ܡܘܦܠܛ ܠܘܟܘܢ ܚܕ ܡܢܕܝ ܚܕܬܐ، ܐܠܐ ܫܩܠܐ ܝܬܘܢ ܡܐ ܐܢ ܐܒܗ̈ܬܢ ܐܬܘܪ̈ܝܐ ܟܬܝܒܐ ܝܢܐ. ܡܨܝܬܘܢ ܕܐܡܪܝܬܘܢ ܠܢ، ܡܚܙܝܬܘܢ ܠܢ ܓܘ ܡܘܕ ܟܬܒ̈ܐ، ܝܢ ܡܘܕ ܦܪ̈ܝܣܝܬܐ ܡܘܫܟܚ ܠܘܟܘܢ ܠܐܢܝ ܣܡܢ̈ܐ، ܝܢ ܠܕܐܟܝ ܐܢܝ ܣܡܢ̈ܐ ܒܬ ܦܝܫܝ ܡܛܘܪܣܐ ܘܡܗܘܕܪܐ ܘܡܘܦܠܚܐ؟ ܗܐ، ܐܢܐ ܗܠܒܬ ܠܐ ܫܩܠܢ ܡܐܟ ܕܝܠܗ ܟܬܝܒܐ ܓܘ ܟܬܒܐ، ܣܒܒ ܐܢܐ ܡܪܢܝ ܠܐ ܐܬܝ ܡܐܟ ܕܝܢܐ ܟܬܝܒܐ ܓܘ ܟܬܒܐ. ܟܠ ܚܕ ܡܪܥܢܐ ܐܝܬܠܗ ܡܪܥܐ ܕܓܢܗ ܕܝܗ، ܐܝܬܠܗ ܦܨܠܐ ܕܓܢܗ ܕܝܗ ܕܡܚܙܝܬܐ ܕܡܪܥܐ. ܐܝܓܗ ܐܢܐ ܫܩܝܠܘܢ ܚܕܟܡܐ ܡܢܝܗܝ ܘܡܬܘܝܢ ܠܗ ܠܡܪܢܝ ܘܒܝܕܥܝܢ ܡܐ ܝܠܗ ܨܦܝܝ ܛܠܗܝ ܘܡܐ ܠܐ ܝܠܗ ܨܦܝܝ، ܐܝܓܗ ܡܫܚܠܘܦܘܢ. ܡܐܟ ܕܝܠܗ ܡܓܘܘܒܐ ܡܪܥܐ ܠܐܘܐ ܣܡܐ، ܡܬܘܝܐ ܡܢܕܝܢ̈ܐ ܐܚܪ̈ܢܐ، ܒܫܩܠܐ ܡܢܕܝܢ̈ܐ ܐܚܪ̈ܢܐ، ܐܝܓܗ ܡܬܚܐ ܕ20 ܫܢ̈ܐ ܐܢܐ ܝܠܦ ܠܝ ܪܒܐ ܡܢܕܝܢ̈ܐ. ܦܐ، ܝܥܢܝ، ܡܣܘܪܬ ܡܫܘܪܐ ܠܝ ܡܚܕܬܐ، ܝܥܢܝ ܦܣܘܥܬܐ ܐܝ ܩܕܡܝܬܐ ܫܩܠ ܠܝ ܡܢ ܓܘ ܚܕܬܐ. ܐܝܓܗ ܚܙܐ ܠܝ ܕܪܡܢܢ̈ܐ ܗܪ ܡܢ ܓܘ ܚܕܬܐ ܒܓܢܗ ܕܝܗ، ܘܣܡܢ̈ܐ ܕܫܩܝܠܐ ܠܝ ܡܢ ܓܘ ܟܬܒܐ ܕܣܦܪ ܣܡܢ̈ܐ، ܐܘܐ ܝܠܗ ܒܠܫܢܐ ܕܣܘܪܬ، ܡܚܙܘܝܐ ܝܠܗ ܠܦܓܪܐ ܡܢ ܡܐ ܝܠܗ ܗܘܝܐ، ܟܬܝܒܐ ܒܠܫܢܐ ܥܪܒܝܐ ܘܡܬܘܪܓܡܐ ܐܢܓܠܣܢܝܐ، ܟܠܗ ܠܫܢ̈ܐ ܐܚܪ̈ܢܐ ܒܛܥܝܐ ܝܘܢ ܐܢܐ ܒܬܪ ܐܣܝܘܬܐ. ܣܒܒ ܐܢܝ ܕܝܢܐ ܒܠܫܢܐ ܥܪܒܝܐ ܟܠܝܗܝ، ܐܢ ܕܝܠܗ ܠܫܢܐ ܕܣܘܪܬ، ܐܨܠܐ ܕܟܠܝܗܝ ܠܫܢ̈ܐ. ܐܢ ܕܝܠܗ ܝܘܠܦܢܐ ܡܢ ܬܡܐ ܦܪܝܣܐ. ܐܢܐ ܐܝܓܗ ܕܫܩܠܢ ܡܢ ܥܪܒܝܐ ܡܕܘܪܢ ܠܐܨܠܐ ܕܝܗ. ܡܕܘܪܢ ܡܐܝܟܐ ܝܠܗ ܡܘܬܝܐ. ܗܠܒܬ ܒܣ ܐܢܐ ܡܘܕܝ ܝܬܘܢ ܡܕܟܘܪܐ ܐܚܬܘܢ ܟܬܒܐ ܕܐܬܘܪܝܐ ܝܬܘܢ ܡܦܠܘܚܐ، ܟܬܒܐ ܕܠܫܢܢ. ܗܘ ܟܬܒܐ ܕܐܬܘܪܝܐ، ܐܝܢܐ ܠܐ ܝܠܗ ܟܬܝܒܐ ܡܐ ܝܠܗ ܫܡܐ ܕܐܘܐ ܟܬܒܐ. ܐܝܬ ܡܫܪܘܝܐ ܝܠܗ، ܠܝܬ ܠܗ ܚܕ ܫܡܐ. ܗܐ، ܝܥܢܝ ܟܬܒܐ ܠܝܬ ܠܗ ܫܡܐ، ܗܐ، ܘܟܬܒܐ، ܗܐ، ܪܫܐ ܕܬܠܬܐ. ܐܗܐ. ܡܫܘܪܐܝܬ ܗܘ ܠܗ ܡܪܐ ܪܫܐ ܕܬܠܬܐ. ܥܠ ܟܘܪܗܢ̈ܐ ܟܠܗܘܢ ܕܗܘܝܢ ܒܪܫܐ. ܐܢܐ ܠܐ ܝܘܢ ܒܝܕܥܝܐ ܐܘܐ ܡܐ ܝܠܗ ܫܡܐ ܕܐܘܐ ܟܬܒܐ. ܐܝܢܐ ܪܒܐ ܡܛܝܐ ܒܬܪ ܕܝܗ. ܡܒܝܘܢܐ ܒܬ ܗܘܐ ܫܘܪܝܐ ܕܝܗ ܬܠܝܩܐ، ܠܐ ܝܠܗ ܗܘܠܗ ܬܠܝܩܐ ܘܠܐ ܡܬܘܠܩܐ ܡܢ ܐܢܫ̈ܐ ܐܚܪ̈ܢܐ. ܒܬ ܗܘܝ ܬܠܝܩܐ ܣܒܒ ܗܡܫܐ ܐܘܡܬܢ ܗܘܝܬܐ ܝܠܗ ܒܥܪܩܐ ܡܢ ܕܘܟܬܐ ܠܕܘܟܬܐ، ܗܘܝܐ ܝܢܐ ܪܕܘܦܝܐ، ܗܘܝܐ ܝܢܐ ܩܛܠܐ ܡܢ ܙܒܢܐ ܠܙܒܢܐ، ܘܗܠ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܡܘܕܝ ܝܠܗ ܒܪܝܐ ܓܘ ܐܬܪܢ ܫܪܫܝܐ، ܓܘ ܠܒܐ ܕܐܬܘܪ. ܗܝܓܗ ܡܢ ܗܕܟ ܪܒܐ ܟܬܝܒܝܬ̈ܐ، ܪܒܐ ܟܬܒ̈ܐ، ܪܒܐ ܦܪ̈ܣܝܬܐ ܦܝܫܐ ܝܢܐ ܬܠܝܩܐ. ܗܝܓܗ ܪܒܐ ܙܚܡܬ ܝܘܢ ܚܙܝܐ ܠܗ ܝܥܢܝ، ܠܐ ܣܘܪܬ ܒܚܙܝܐ ܝܥܢܝ، ܦܠܝܫܢܐ ܕܝܢ ܕܣܘܪܬ، ܠܐ ܝܘܢ ܒܝܕܥܝܐ ܠܗ ܪܒܐ ܚܒܪ̈ܢܐ. ܗܝܓܗ ܐܝܬܠܝ ܐܘܐ ܟܘܪܫ ܡܠܐ. ܗܠܩܐ ܕܠܫܢܐ، ܐܘܐ ܚܕܟܡܐ ܡܗܝܪܝ. ܐܘܐ ܡܠ ܫܡܐ ܪܒܝ ܥܒܕܝܫܘܥ ܡܠܟܘ. ܪܒܝ ܥܒܕܝܫܘܥ ܡܠܟܘ ܒܣܝܡܐ ܪܒܐ ܝܠܗ ܘܦܘܠܚܢܐ ܕܝܠܗ ܥܒܝܕܐ ܠܗ. ܘܐܝ ܝܠܗ ܟܘܢܫ ܡܠܐ ܐܬܘܪܝܐ ܥܪܒܝܐ، ܠܐ؟ ܐܬܘܪܝܐ ܥܪܒܝܐ، ܗܐ. ܓܗ ܐܚܢܝ ܠܫܢܐ ܥܪܒܝܐ ܩܪܝܐ ܝܘܚ ܠܗ، ܝܕܥܚ ܠܗ ܨܦܝܝ. ܘܡܗܝܪܐ ܪܒܐ. ܐܦ English، ܡܢ English ܫܩܠܐ، ܐܝܓܗ ܐܝܬܢܐ ܐܦ ܪܘܡܢܝܐ، ܐܝܬܢܐ ܟܬܒ̈ܐ ܕܝܗ، ܝܥܢܝ ܩܪܚܢܐ. ܐܝܬ ܪܒܐ ܡܢܕܝܢ̈ܐ ܕܠܐ ܝܘܢ ܡܦܠܚܢܐ، ܐܢܐ ܐܢ ܠܐ ܝܕܥܢ ܡܥܢܝܐ، ܠܐ ܝܠܗ ܡܥܢܝܐ إنه ܠܝܬ ܐܘܐ ܕܪܡܢܐ. ܐܢܐ ܒܠܟܐ ܫܠܘܢ ܡܛܝܐ ܐܠܗ. ܐܝܢܐ ܐܢܐ ܠܐ ܟܠ. ܒܣ ܚܕ ܡܢܕܝ، ܐܣܝܐ ܢܒܝܠ، ܐܝܡܢ ܩܐ ܛܘܦܣܐ ܒܕܟܪܐ ܝܢܐ ܚܕܟܡܐ ܓܠܠ̈ܐ. ܘܐܢ ܓܠܠ̈ܐ ܟܒܪ ܠܐ ܗܘܝ ܐܟܐ ܣܒܒ ܓܠܠ̈ܐ ܘܡܝܠܢܘܬܐ ܘܟܝܢܐ ܦܪܝܫܐ ܝܠܗ ܡܢ ܕܘܟܬܐ ܠܕܘܟܬܐ. ܒܬ ܗܘܝܐ إنه ܪܒܐ ܡܢ ܓܠܠ̈ܐ ܕܠܝܬ ܠܐܟܐ، ܒܬ ܗܘܝ ܓܘ ܐܬܪܐ ܕܐܬܘܪ، ܐܢ ܗܘܝ ܓܘ ܛܘܪ̈ܢܐ ܝܢ ܓܘ ܕܫܬܐ. ܗܐ، ܗܘܝ ܒܟܠ ܕܘܟܢ̈ܐ، ܝܐܬܝ ܡܢ ܗܢܕܣܬܢ، ܡܢ ܨܝܢ، ܡܢ China، ܝܐܬܝ، ܐܝܢܐ ܐܢܐ ܓܠܠ̈ܐ ܕܝܢ، ܕܐܬܪܐ ܕܝܢ، ܐܢܐ ܡܓܘܪܒܢ ܠܗ ܒܘܫ ܝܢܐ ܨܦܝܝ ܘܠܐ ܡܪܐ ܕܝܘܬܪܢܐ. ܡܪܐ ܕܝܘܬܪܢܐ ܡܢ ܓܠܠ̈ܐ ܐܚܪ̈ܢܐ. ܬܐ ܦܓܪܐ ܕܝܢ ܚܝܢܐ ܕܗܝ ܕܘܟܬܐ. ܝܥܢܝ ܡܪܝܐ ܐܠܗܐ ܚܠܝܩܐ ܝܠܗ ܒܟܠ ܚܕ ܕܘܟܐ ܓܠܠ̈ܐ ܕܓܢܗ ܕܝܗ، ܣܡܢ̈ܐ ܕܓܢܗ ܕܝܗ. ܪܒܐ ܨܦܝܝ. ܘܐܡܝܪܢ ܡܢ ܩܕܡ ܥܕܢܐ ܒܘܬ ܩܪܝܢܐ. ܒܣ ܐܚܬܘܢ ܓܘ ܒܝܬ ܨܘܒܐ ܕܠܐܟܐ، ܩܪܝܢܐ ܕܐܣܝܘܬܐ ܕܝܬܘܢ ܩܪܝܐ ܠܗ، ܦܝܫܐ ܝܠܗ ܟܠܗ ܒܢܝܐ ܥܠ ܣܡܢ̈ܐ ܟܝܡܝܝ̈ܐ. ܐܝܬ ܗܘܐ ܠܘܟܘܢ ܕܪܫܐ ܡܢܕܝ ܒܘܬ ܣܡܢ̈ܐ ܕܓܠܠ̈ܐ، ܣܡܢ̈ܐ ܟܝܢܝ̈ܐ؟ ܗܐ، ܐܢܐ ܡܓܘܪܒܢ، ܐܝܢܐ ܠܝܬ ܗܘܐ، ܝܥܢܝ ܓܘ ܕܗܘ ܚܘܪܙܐ ܓܘ ܒܝܬ ܨܘܒܐ ܡܩܪܝ ܗܘܐ ܠܢ، ܝܥܢܝ ܒܘܬ ܓܠܠ̈ܐ. ܗܐ، ܐܝܢܐ ܪܒܐ ܒܨܘܪܐ، ܐܝܬ ܗܘܐ ܠܢ ܚܕܟܡܐ ܡܟ antiseptic ܕܐܡܪܝ ܠܗ، ܡܟ، ܡܐ ܐܡܪܝ ܠܗ، ܠܫܢܐ ܕܝܢ ܠܐ ܝܕܥܢ. ܠܐ ܝܕܥܢ ܒܒܐ، ܐܦ English ܠܐ ܝܕܥܢ. ܗܐ، إنه ܡܬܡܣܬܐ ܩܡ ܕܟܝܬܐ ܕܦܓܪܐ ܡܢ ܣܡܐ. ܘܠܐ. ܡܚܕܝ ܠܗ alcohol، ܐܘ ܣܦܝܪܬܘ، ܕܐܡܪܚ ܠܗ ܣܦܝܪܬܘ. ܗܝܓܗ ܩܡ ܕܟܝܬܐ ܕܒܟܬܝܪܝܐ. ܗܐ، ܩܡ ܕܟܝܬܐ ܕܒܟܬܝܪܝܐ، ܐܝܬ ܗܘܐ chamomile، ܗܕܟܐ ܐܡܪܝ ܠܗ ܫܡܐ ܕܝܗ، ܒܒܘܢܓ. ܚܕ ܓܠܐ ܝܠܗ، ܗܝܓܗ ܐܘܐ ܡܦܠܚܝ ܗܘܘ ܠܗ، ܐܝܢܐ ܠܐ ܪܒܐ ܐܝܬ ܗܘܐ ܠܗ ܗܕܟܐ. ܘܡܘܕܝ، ܝܥܢܝ ܒܫܬܐ ܗܘܐ ܠܗ ܒܪܢܫܐ ܩܐ ܡܕܟܝܬܐ ܕܦܓܪܐ ܝܠܗ ܩܐ ܡܘܕܝ؟ ܗܐ، ܩܕ ܩܛܠ ܠܗ ܪܓܒܐ ܕܗܘܝ ܓܘ ܦܓܪܐ، ܡܝܟܪܘܒ، ܒܟܬܝܪܝܐ ܘvirus. ܘܗܐ. ܝܥܢܝ ܠܐ ܪܒܐ ܐܝܬ ܗܘܐ ܠܗ ܡܢܕܝܢ̈ܐ ܕܓܠܠ̈ܐ. ܕܘܫܐ ܝܗܒܝ ܗܘܘ، ܕܘܫܐ ܛܝ. ܒܣ ܠܝܬ ܗܘܐ ܠܘܟ ܐܢܫ̈ܐ ܕܝܕܥܝ ܗܘܘ ܐܝܟܐ ܓܪܓ ܕܗܘܝ ܠܗ، ܐܝܡܢ ܓܪܓ ܗܘܝ ܠܗ، ܐܝܡܢ ܠܐ ܓܪܓ ܗܘܝ. ܐܢܐ ܝܕܥܢ ܗܘܐ ܐܝܢܐ ܠܝܬ ܗܘܐ ܠܝ ܐܢܫ̈ܐ ܡܗܝܪܢ̈ܐ، ܐܡܪܢ ܗܘܐ ܐܢܐ. ܒܣ ܦܚ ܠܐ، ܝܥܢܝ ܠܐ ܩܒܠܝ ܗܘܘ، ܣܒܒ ܠܐ ܝܠܗ ܓܘ ܦܘܠܝܛܝܟ ܕܝܗ ܐܢ ܩܕ ܡܦܠܚܝ. ܘܐܚܬܘܢ ܡܨܥܝܘܬܐ ܕܟܬܒ̈ܢ ܥܬܝܩ̈ܐ، ܡܨܥܝܘܬܐ ܝܘܠܦܢܐ ܕܝܬܘܢ ܩܢܝܐ ܡܢ ܓܘ ܒܝܬ ܨܘܒܐ، ܘܡܨܥܝܘܬ ܕܐܗܐ ܢܣܝܘܢܐ، ܝܢ ܕܗܘ ܓܘܪܒܐ ܕܡܬܚܐ ܕ20 ܫܢ̈ܐ ܓܘ ܐܣܝܘܬܐ، ܡܨܝܘܬܘܢ ܡܛܘܪܣܘܬܘܢ ܡܢܝ ܣܡܢ̈ܐ ܕܦܝܫܐ ܝܢܐ ܩܒܝܠܐ ܪܘܫܡܐܝܬ ܓܘ ܐܬܪ̈ܘܬܐ؟ ܗܐ، ܐܢܐ ܡܓܘܪܒ ܠܝ، ܐܝܓܗ ܐܬܐ ܠܝ ܡܢ ܐܬܪܐ ܕܣܘܪܝܐ، ܐܢܐ ܦܠܝܚܢ ܗܘܐ ܟܡܐ ܫܢ̈ܐ، ܦܠܚ ܠܝ، ܡܓܘܪܒ ܠܝ ܘܝܕܥ ܠܝ ܐܝܐ ܝܠܗ ܐܣܝܘܬܐ ܕܚܩܘܬܐ، ܝܥܢܝ ܐܝ ܕܘܙ، ܐܝܐ ܝܠܗ ܣܒܒ ܐܝܓܗ ܕܝܘܚ ܦܠܚܐ ܕܝܘܢ ܗܘܐ ܠܗ ܚܕ ܣܡܐ ܡܢܗ، ܐܦ ܐܢ ܠܐ ܐܝܬܠܗ ܚܕ، ܐܢ ܠܐ ܝܘܬ ܨܦܝܝ ܩܐ ܚܕ ܡܪܥܐ، ܚܪܒܘܬܐ ܠܐ ܝܠܗ ܗܘܐ ܠܗ. ܐܝܢܐ ܐܢܝ ܟܝܡܝܝ̈ܐ، ܐܦܢ ܕܝܢܐ ܥܒܕܐ ܨܦܝܝܬܐ، ܐܝܢܐ ܪܒܐ ܝܢܐ ܥܒܕܐ ܚܪܒܝܬܐ ܓܘ ܦܓܪܐ ܕܒܪܢܫܐ. ܗܘܝܐ ܝܢܐ ܨܦܝܝ ܩܐ ܚܕ ܡܢܕܝ، ܒܣ ܚܪܒܐ، ܚܪܒܐ ܕܪܒܐ ܡܢܕܝܢ̈ܐ. ܣܒܒ ܥܒܪܐ ܝܠܗ ܓܘ ܦܓܪܐ، ܓܪܓ ܦܠܛ ܠܗ ܦܓܪܐ، ܦܪܩ ܡܢܝܗܝ، ܐܝܓܗ ܥܒܪܐ ܝܠܗ ܓܘ ܟܠܝܬܐ ܡܚܪܘܒܐ ܝܠܗ، ܓܘ ܪܬܐ ܡܚܪܘܒܐ ܝܠܗ، ܓܘ ܟܒܕܐ ܡܚܪܘܒܐ ܝܠܗ. ܐܝܓܗ ܒܪܢܫܐ ܠܐ ܝܠܗ ܒܪܓܫܐ ܐܠܗ ܗܪ ܒܥܕܢܐ ܕܐܡܪ ܠܐ ܒܥܝܢ ܠܗ. ܒܪܓܫܐ ܝܠܗ ܒܥܕܢܐ ܪܒܐ ܪܚܬܐ، ܘܐܝܓܗ ܛܫܝܐ ܝܠܗ، ܐܝܟܐ ܡܐܝܟܐ ܝܠܗ ܐܬܝܐ ܡܪܥܐ ܕܝܗ، ܠܐ ܝܠܗ ܒܝܕܥܝܐ، ܘܠܐ ܝܠܗ ܒܝܕܥܝܐ ܐܢ ܡܗܪ ܡܢܗ ܕܪܡܢܢ̈ܐ ܕܘܝ ܫܩܝܠܐ ܠܗ ܛܡ ܡܪܥܐ ܕܝܗ، ܐܢܝ chemicals. ܝܥܢܝ ܡܨܚ ܕܐܡܪܚ ܐܢܝ ܣܡܢ̈ܐ ܟܝܡܝܝ̈ܐ ܐܝܬܢ ܦܠܛܐ ܡܣܝܡܢ̈ܐ ܘܐܝܬܢ ܦܠܛܐ ܡܪܝܡܢ̈ܐ، positive effects ܘ negative effects. ܒܣ، ܐܢܝ negative ܒܘܫ ܝܢܐ ܪܒܐ ܡܢ positive. ܐܝܓܗ ܠܐ ܐܢܝ ܐܚܪ̈ܢܐ negative ܒܨܘܪܐ ܐܝܬܢ. ܝܥܢܝ ܐܠܐ ܡܦܠܚܬ ܪܒܐ ܥܕܢܐ ܘܪܒܐ quantity، ܝܥܢܝ ܡܦܠܚܬ ܡܢܝܗܝ ܩܕ ܕܗܘܐ ܠܘܟ ܚܕ ܡܪܥܐ ܕܪܫܐ، ܕܗܘܐ ܠܘܟ ܚܕ ܡܪܥܐ ܕܣܛܘܡܟܐ، ܐܝܢܐ ܪܒܐ ܕܪܩܘܒܠܝܐ ܝܢܐ ܕܐܝܐ ܐܣܝܘܬܐ ܕܝܘܢ ܥܒܕܐ ܠܗ، ܐܡܐ ܦܠܛܝ ܠܘܟ ܪܒܐ ܡܢܕܝܢ̈ܐ ܕܪܩܘܒܠ، ܘܬܗܘܝ ܦܪܘܦܣܘܪ̈ܝܐ ܝܠܝܦ̈ܐ، ܘܐܝܓܗ ܕܐܡܪܝ ܠܗ ܚܒܪܐ ܓܘ ܐܢܫ̈ܐ ܫܡܥܝ ܐܠܗ، ܠܐ ܕܐܬܝ ܫܡܥܝ ܐܠܘܟ ܕܝܘܬ ܥܒܕܐ. ܡܨܬ ܝܗܒܬ ܠܢ ܫܡܐ ܕܚܕ ܡܢ ܕܐܢܝ ܕܪܡܢܢ̈ܐ ܕܓܠܠܐ، ܡܢ ܕܐܢܝ ܣܡܢ̈ܐ ܕܓܠܠܐ ܕܡܘܦܠܛ ܠܘܟܘܢ ܕܦܝܫܠܗ ܩܒܝܠܐ ܪܘܫܡܐܝܬ ܓܘ ܕܐܗܐ ܐܬܪܐ، ܘܡܘܕܝ ܝܠܗ ܫܡܗ ܘܩܡܘܕܝ ܦܐܫ ܡܘܦܠܚܐ؟ ܗܐ، ܐܢܐ ܐܝܓܗ ܐܬܐ ܠܝ ܡܢ ܐܬܪܐ ܕܣܘܪܝܐ، ܓܪܓ ܩܪܢ ܗܘܐ ܚܕ، ܓܪܓ ܕܗܘܝ ܗܘܐ ܠܝ ܚܕ ܕܝܦܠܘܡ ܕܐܢܝ ܓܠܠܐ ܕܝܘܢ ܩܪܝܐ. ܐܢܐ ܐܡܪܝ ܛܠܝ ܗܘܠܘܟ ܝܕܥܝܐ ܘܗܘܠܘܟ ܦܠܚܐ، ܣܒܒ ܬܘܠܝ ܡܢ ܕܟܬܘܪ̈ܐ ܕܦܠܚܝ ܡܢܝ ܦܘܠܚܢ̈ܐ، ܦܪܘܦܣܘܪ̈ܝܐ، ܐܡܪܝ ܛܠܝ ܐܢܬ ܓܪܓ ܕܥܒܕܬ ܚܕ ܡܨܚܨܝܬܐ، ܚܕ ܥܒܝܪܬ ܠܚܕ ܕܘܪܬܐ ܕܝܘܠܦܢܐ، circle، study circle. ܗܐ، study course. ܕܗܘܝ ܠܝ ܘܪܩܐ ܡܐܟ ܕܝܦܠܘܡ. ܐܝܓܗ ܩܪܐ ܗܘܐ ܠܝ ܘܝܕܥ ܗܘܐ ܐܢܝ ܦܪܘܦܣܘܪ̈ܝܐ ܕܝܝ، ܐܡܪܐ ܗܐ ܗܘܠܘܟ ܝܠܝܦܐ ܘܗܘܠܘܟ ܝܕܥܝܐ، ܐܝܬܠܢ ܐܝܩܪܐ ܕܝܘܬ ܒܝܕܥܝܐ ܐܝܢܐ ܘܪܩܐ ܒܥܝܬ. ܐܝܓܗ ܪܒܐ ܡܢܝܗܝ ܐܝܓܗ ܕܦܪܩ ܠܝ ܡܢ ܦܘܠܚܢܐ ܦܠܚܢ ܗܘܐ ܡܢܝܗܝ. ܘܓܘ ܕܐܝܐ ܥܕܢܐ ܡܘܦܠܛ ܗܘܐ ܠܝ ܚܕ ܕܪܡܢܐ ܛܐ ܕܐܝܐ ܐܕܪܐ ܕܝܘܢ ܒܐܡܪܐ ܠܗ، ܠܐ ܝܘܢ ܒܝܕܥܝܐ ܠܗ ܫܡܐ ܕܝܗ، ܚܙܙܝܬܐ، ܝܐ ܕܐܡܪܢ ܐܕܪܐ، ܒܣܘܪܬ ܠܐ ܝܠܗ، psoriasis ܐܡܪܝ ܠܗ ܫܡܐ ܕܝܗ. Psoriasis. ܐܘ ܕܐܡܪܝ ܩܡܬܐ ܛܠܐ ܕܝܗ ܚܕܟܡܐ ܠܛܚܐ، ܛܚܝܬܐ ܗܘܝ ܠܗ ܟܣ ܡܘܩܐ. ܐܝܓܗ ܐܘܐ ܫܡܐ ܕܝܗ Phytoderm ܝܠܗ. Phytoderm؟ Phytoderm. Phytoderm. Phyto ܝܥܢܝ ܐܬܝܐ ܝܠܗ ܡܢ ܓܠܠܐ، phyto ܐܡܪܝ ܫܡܐ، ܘderm ܝܠܗ ܓܠܕܐ ܕܒܪܢܫܐ. ܐܝܓܗ ܕܪܡܢܐ ܕܓܠܕܐ، ܗܕܟܐ ܡܘܬܒ ܠܝ ܫܡܐ ܕܝܗ ܬܐ ܕܗܘܐ ܚܕܟܡܐ، ܐܢܐ ܡܟܝܦܝ ܡܬܢ ܗܘܐ ܠܗ ܒܣܘܪܬ ܫܡܐ ܕܝܗ، ܐܝܢܐ ܠܐ ܠܚܡ ܠܗ. ܠܐ ܠܚܡ ܠܗ، ܗܐ. ܡܐܟ ܕܒܚܙܝܐ ܝܘܚ ܐܟܐ ܐܝܬ ܨܘܪܬܐ ܕܝܘܟܘܢ ܘܕܐܗܐ ܟܬܒܬܐ ܓܘ ܚܕ ܦܪܣܝܘܡܐ، ܒܠܫܢܐ ܕܪܘܡܢܝܐ ܝܠܗ. ܪܘܡܢܝܐ ܝܠܗ، ܗܐ. ܘܐܢܝ ܒܟܬܒܐ ܝܢܐ ܒܘܬ ܕܐܗܐ، ܒܘܬ ܕܐܗܐ ܣܡܐ ܕܝܘܢ ܥܒܝܕܐ ܠܗ ܛܐ psoriasis ܝܢ ܩܐ ܕܐܝܐ ܚܙܙܝܬܐ ܕܝܬܘܢ ܒܐܡܪܐ ܠܗ ܫܡܐ. ܗܐ. ܗܐ، ܐܝܓܗ ܐܝܐ ܡܛܘܪܣܬܐ ܝܠܗ ܡܢ ܓܠܠܐ. ܚܕ ܓܠܐ ܫܡܐ ܕܝܗ aloe vera. ܗܕܟܐ ܐܡܪܝ ܠܗ ܫܡܐ ܕܝܗ ܒܣܘܪܬ، aloe ܝܠܗ ܒܚܫܒܢ ܕܐܡܪܝ ܠܗ ܫܡܐ ܕܝܗ. ܘܚܕܟܡܐ ܓܠܠܐ ܡܘܩܕܐ. ܘܚܢܐ ܐܘܐ ܕܥܒܕܝ ܠܗ ܕܩܪܝܫܐ، ܡܦܠܚܝ ܠܗ ܗܢܕܘܝܐ ܪܒܐ ܩܐ ܚܢܐ. ܚܢܐ، ܗܐ. ܚܢܐ، ܚܢܐ، ܗܐ. ܐܝܓܗ ܚܙܝ، ܥܠܬܐ ܕܦܫܡܬܐ ܝܠܗ ܕܠܐ ܚܕܝܐ ܙܥܘܪܐ ܕܓܢܢ. ܠܐ، ܐܚܪܢܐ ܟܐ ܦܝܫܐ ܡܘܦܠܚܐ ܪܒܐ ܓܘ ܐܬܘܪ̈ܝܐ ܘܣܗܡܐ ܙܘܕܐ ܕܝܢܐ ܩܐ ܒܢܩܒ̈ܐ ܐܝܡܢ ܥܕܢܐ ܕܓܘܪܬܐ. ܐܚܝ ܘܐܚܪܢܐ ܠܝܕܬܐ. ܗܐ، ܓܘ ܐܘܐ ܡܘܦܠܛ ܠܝ ܐܘܐ ܡܦܠܚܝ ܠܗ ܒܕܘܟܬܐ ܕܐܡܪܐ ܝܢܐ. ܡܢܗ ܡܦܠܚܢ ܐܢܐ ܕܪܡܢܢ̈ܐ ܩܕ ܡܬܡܙܬܐ ܕܦܓܪܐ. ܣܒܒ ܦܓܪܐ ܕܝܢ ܗܘܠܗ ܫܩܠܐ ܚܕܟܡܐ ܡܢܕܝܢ̈ܐ ܡܢ ܒܪܐܝܬ. ܡܚܕܝ ܠܗ ܗܘܐ ܠܐ ܨܦܝܝ، ܡܝܐ ܠܐ ܨܦܝܝ، ܡܐܟܘܠܬܢ ܠܐ ܨܦܝܝ، ܚܫܐ ܝܢܐ، ܟܠ ܐܢܐ ܡܢܕܝܢ̈ܐ ܒܐܬܝܐ ܝܢܐ، ܦܝܫܐ ܝܢܐ، ܘܗܬ ܐܝܬܠܗ ܝܥܢܝ ܕܡܐ، ܐܢܐ خلايا ܕܕܡܐ ܕܝܢܐ ܡܝܬܐ، ܐܢܐ ܙܐ ܒܥܝ ܡܦܠܘܛܐ. ܡܢ ܗܕܟ ܐܢܐ ܐܝܩܪܐ ܠܐܢܫ̈ܐ، ܚܕܐ ܓܗܐ ܓܘ ܫܢܬܐ ܒܨܘܪܘܬܐ، ܓܪܓ ܐܬܝ ܕܥܒܕܝ ܚܕ ܡܬܡܙܬܐ ܕܦܓܪܐ. ܩܕ ܦܪܩܝ ܡܢܗ toxins، ܡܢܗ، ܡܢܗ ܦܝܫܐ ܝܢܐ ܟܝܡܝܐ، ܦܝܫܐ ܓܘ، ܦܝܫܐ ܝܢܐ ܡܢܕܝ ܙܘܕܐ ܓܪܓ ܦܪܩ ܦܓܪܐ ܡܢܝܗܝ. ܐܝܓܗ ܐܚܢܝ ܠܐ ܝܘܚ ܡܦܪܘܩܐ ܠܗ ܡܢܝܗܝ، ܣܒܒ ܪܒܐ ܬܝܒܐ ܝܘܚ، ܠܐ ܝܘܚ، ܝܥܢܝ، ܐܘ ܦܘܠܚܢܐ، ܠܐ ܦܠܚ ܠܗ ܐܘ ܦܘܠܚܢܐ ܕܒܒܘ̈ܬܢ. ܦܘܠܚܢܐ ܩܫܝܐ. ܩܫܝܐ ܕܒܒܘ̈ܬܐ. ܟܠ ܡܢܕܝ ܕܐܟܠܚ ܗܘܐ ܐܙܠ ܗܘܐ. ܗܠܘ. ܦܝܫܐ ܐܙܠ ܗܘܐ. ܡܘܩܕܐ ܓܘ ܫܘܠܐ ܩܫܝܐ، ܓܘ، ܡܘܩܕܐ ܚܝܠܐ، ܐܙܠ ܗܘܐ، ܗܐ. ܫܘܠܐ ܚܝܠܐ، ܝܩܘܪܐ. ܗܐ، ܐܙܠ ܗܘܐ. ܐܝܓܗ ܐܚܢܝ ܠܐ ܝܘܚ ܪܒܐ ܦܠܚܐ. ܘܦܝܫܐ ܝܢܐ ܗܕܟܐ. ܘܐܗܐ ܣܡܐ، ܕܐܡܪܚ، ܣܡܐ ܟܝܢܝܐ، ܡܘܦܠܛ ܠܘܟܘܢ ܕܝܠܗ ܡܬܩܒܠܢܐ ܪܘܫܡܐܝܬ. ܪܘܫܡܐܝܬ، ܠܐܟܐ ܓܘ ܕܗܘ ܐܬܪܐ. ܦܝܫܐ ܝܠܗ ܡܘܦܠܚܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܝܢ ܓܘ ܐܬܪܐ ܕܪܘܡܢܝܐ ܒܠܚܘܕ؟ ܠܐ، ܓܘ ܐܬܪܐ ܕܪܘܡܢܝܐ، ܣܒܒ ܟܠ ܐܬܪܐ ܒܥܐ ܬܗܘܐ ܦܣܣܐ ܡܢ ܐܬܪܐ. ܝܥܢܝ ܠܐ ܡܨܢ ܡܥܒܪܢ ܓܘ ܐܬܪܐ ܐܚܪܢܐ، ܦܐܫ ܗܘܝܠܗ. ܝܥܢܝ ܓܘ ܟܠ ܐܬܪܐ ܓܪܓ ܫܪܝܪܘܬ ܚܘܠܡܢܐ، ܝܢ health, Ministry of Health، ܓܪܓ ܝܗܒܐ ܦܣܣܐ ܩܕ ܣܡܢܐ ܝܢ ܣܡܐ ܦܐܫ ܡܘܦܠܚܐ ܘܩܒܝܠܐ ܪܘܫܡܐܝܬ، ܠܐ؟ ܗܐ، ܓܪܓ ܗܕܟܐ. ܣܒܒ ܐܢܐ ܪܒܐ ܐܝܬܠܝ ܣܡܢ̈ܐ، ܐܫܠܘܢ ܡܘܦܠܛܐ ܠܗ، ܐܢܐ ܡܦܠܚܢ ܠܗ ܩܐ ܐܢܫ̈ܐ ܕܝܕܥܢ ܠܗ. ܐܢܫ̈ܐ ܕܝ ܠܐ ܡܨܢ ܡܬܢ ܠܗ ܓܘ ܫܘܩܐ ܕܐܡܪܢ ܩܕ ܦܝܫܝ ܡܙܘܒܢܐ. ܘܠܐ ܝܘܢ ܚܙܝܐ ܒܪܢܫܘܬܐ، ܠܐ ܝܘܢ ܚܙܝܐ ܚܕ ܕܡܬܪܣܢ ܡܢܗ ܕܝܗ، ܘܪܒܐ ܝܢܐ ܙܚܡܬ ܥܒܕܐ ܠܗ ܩܕ ܡܬܪܣܬ ܐܢܐ ܕܪܡܢܢ̈ܐ. ܣܒܒ ܝܥܢܝ ܡܐܟ ܕܐܡܝܪܝ ܛܠܘܟ، ܝܥܢܝ 20 ܫܢ̈ܐ ܓܘ ܦܘܠܚܢܐ. ܫܪܝܟܘܬܐ ܕܡܨܝܬ ܥܒܕܐ ܠܗ ܩܝܡܐ ܒܗܘ ܡܢܕܝ. ܗܐ، ܫܪܝܟܘܬܐ ܝܠܗ ܘܐܟܐ ܠܐ ܝܢܐ ܢܦܠܐ ܒܬܪ ܝܘܠܦܢܐ ܪܒܐ، ܢܦܠܐ ܝܢܐ ܟܡܐ ܒܩܪܡܝ ܡܝܐ ܡܛܪܣܬܐ، ܟܡܐ ܡܙܒܢ ܩܢܝܬܐ ܝܠܗ. ܠܐ ܡܬܚܡܢܝ ܒܚܕ ܡܢܕܝ ܒܐܣܝܘܬܐ. ܝܥܢܝ ܢܝܫܐ ܠܐ ܝܠܗ ܩܐ ܒܣܡܬܐ. ܗܐ، ܗܠܒܬ ܢܝܫܐ ܕܒܣܡܬܐ، ܒܣ ܐܝܢܐ ܒܨܘܪܐ، ܢܝܫܐ ܩܕܡܝܐ ܝܠܗ ܩܢܝܬܐ ܕܙܘܙ̈ܐ، ܩܢܝܬܐ ܕܥܘܬܪܐ ܘܟܣܦܐ. ܝܥܢܝ ܒܙܘܙ̈ܐ ܡܬܚܡܢܝ ܩܕܡܝܬܐ ܘܒܬܪ ܕܐܝܓܗ، ܐܝܓܗ ܠܐ ܝܘܢ ܒܝܕܥܝܐ ܐܝܡܢ ܡܦܠܛܢ ܐܢܐ ܕܪܡܢܢ̈ܐ ܐܚܪ̈ܢܐ، ܣܒܒ ܐܢܐ ܟܠ ܟܡܐ ܥܕܢܐ، ܝܥܢܝ، ܘܠܘܢ ܩܐ ܐܢܫ̈ܐ ܘܕܪܣܐ ܝܠܗ ܕܪܡܢܐ، ܒܥܝܢ ܡܬܪܣܢ ܠܗ، ܠܐ ܝܘܢ ܚܙܝܐ ܐܢܫ̈ܐ ܕܡܬܪܣܢ. ܒܣ ܡܬܩܒܠܢܬܐ ܝܠܗ ܕܐܢܐ ܣܡܢ̈ܐ ܕܐܚܬܘܢ ܒܓܢܘܟܘܢ ܐܟܐ ܡܦܠܚܘܬܘܢ ܠܗ ܩܐ ܕܐܢܐ ܟܪ̈ܝܗܐ ܕܐܬܝ ܠܟܣܠܘܟܘܢ ܓܘ ܕܐܗܐ ܒܝܬ ܐܣܝܘܬܐ. ܐܢܐ ܕܠܐ ܡܬܪܣܐ ܠܗ، ܕܠܐ ܡܦܠܚܐ ܠܗ. ܐܢܐ ܕܠܐ ܝܢܐ ܪܘܫܡܐܝܬ، ܗܐ. ܠܐ، ܠܐ ܡܨܢ ܡܦܠܚܢ ܠܗ. ܪܒܐ ܒܨܘܪܐ ܝܠܗ ܩܐ ܐܢܫ̈ܐ ܕܓܢܝ، ܓܘ ܒܝܬܘܬܐ ܕܓܢܝ، ܐܢܫܘܬܐ ܕܒܟܬܝ، مثلا ܡܪܘܬܝ ܕܝܝ ܕܓܢܝ، ܚܕ، ܠܐ ܡܨܬ ܡܙܒܢܬ ܠܗ، ܝܥܢܝ ܩܢܘܢ ܠܐ ܫܒܩ ܠܘܟ ܡܙܒܢܬ ܐܝܢܐ. ܐܝܬܠܝ ܚܕ ܕܪܡܢܐ ܕܝܘܩܕܢܐ، ܐܘܐ ܗܡܫܐ ܡܢܝ ܗܘܐ ܓܘ ܒܝܬܐ، ܗܘܐ ܠܗܘܢ ܩܐ ܐܢܫ̈ܐ ܐܚܪ̈ܢܐ، ܐܘܐ ܪܒܐ ܨܦܝܝ ܝܠܗ. ܐܝܬܠܝ ܪܒܐ ܕܪܡܢܐ. ܝܥܢܝ ܝܘܩܕܢܐ ܕܡܘ، ܝܥܢܝ ܕܐܟܝ؟ ܡܐܟ ܟܪܝܡ ܝܠܗ، ܡܐ ܐܡܪܝ ܠܗ ܫܡܐ ܕܝܗ. ܟܪܝܡ، ܐܝܡܢ ܕܝܠܗ ܩܝܕܐ. ܝܥܢܝ. ܐܝܓܗ ܕܝܠܗ ܩܝܕܐ ܒܚܙܝܬܐ، ܒܡܝܐ، ܟܠ ܡܢܕܝ ܕܝܠܗ ܝܘܩܕܢܐ، ܘܠܐ ܗܪ ܐܘܐ. ܝܥܢܝ ܪܒܐ ܕܪܡܢܢ̈ܐ ܡܨܢ ܬܚܪܢ ܐܝ ܕܐܗܢ. ܒܥܝܢ ܗܘܐ ܡܦܠܛܢ ܗܘܐ ܠܗ، ܐܝܢܐ ܠܐ، ܠܐ ܝܘܢ ܒܚܙܝܐ ܐܢܫܐ ܘܠܐ ܝܠܗ ܒܠܚܡܐ، ܘܐܢܐ ܠܝܬ ܠܝ ܐܝ ܡܨܝܬܐ ܕܦܬܚܢܝ ܚܕ ܫܘܠܐ ܝܥܢܝ ܐܝܬܠܘܟܘܢ ܣܒܪܐ ܕܐܢܝ ܣܡܢ̈ܐ ܒܬ ܦܝܫܝ ܩܒܝܠܐ ܪܘܫܡܐܝܬ ܘܡܘܦܠܛܐ ܒܥܕܢܐ ܩܘܪܒܐ؟ ܠܐ ܝܘܢ ܒܚܫܒܐ. ܐܝܐ ܒܥܝܐ ܡܨܝܬܐ ܘܒܥܝܐ، ܐܢܐ ܡܟܝܦܐ ܕܓܢܝ ܐܢ ܚܙܢ ܗܘܐ ܚܕ ܐܢܫܐ ܕܝܢ ܒܘܫ ܡܦܪܡܚ ܗܘܐ ܠܚܕܕܐ. ܣܒܒ ܐܢܝ ܦܝܫܐ ܝܢܐ ܡܐܟ ܐܢܬ ܡܬܪܨܬ ܐܘܐ ܕܪܡܢܐ ܒܝܘܡܐ ܬܪܝ ܡܦܠܛܝ ܪܒܐ ܡܚܘܬܐ ܕܝܗ، ܝܢ ܚܕܟܡܐ ܡܫܒܥܝ ܐܠܗ ܕܝܗ، ܝܢ ܒܫܩܠܝ ܠܗܘܢ ܚܕ ܓܠܐ ܡܢܗ ܒܓܪܫܝ ܠܗ، ܝܢ ܡܬܝ ܚܕ ܒܕܠ ܚܕ ܡܢܕܝ ܐܚܪܢܐ ܘܡܓܪܒܝ ܠܗ ܘܐܝܓܗ ܦܠܛ ܕܪܡܢܐ ܐܚܪܢܐ ܘܚܪܘ ܫܘܩܐ ܕܝܗ. ܐܗܐ ܡܢܕܝ ܠܐ ܝܠܗ ܐܣܩܛ ܚܕ ܐܢܫܐ، ܐܢܫܐ ܢܘܟܪܝܐ ܠܚܕ ܐܬܪܐ، ܐܢܝ ܡܢ ܒܣܢܝ ܒܬ ܗܘܝ ܩܐ ܒܢܝ̈ ܐܬܪܐ ܕܝܕܥܝ ܒܩܢܘܢܐ ܕܐܬܪܐ ܘܢܡܘܣܐ ܕܐܬܪܐ، ܕܡܨܝ ܕܡܪܚ ܛܝܢܐ ܐܢܝ ܫܘܠܢ̈ܐ. ܝܐ ܗܠܒܬ ܟܠ ܚܕ ܓܘ ܐܬܪܐ ܕܓܢܗ ܕܝܗ ܒܘܫ ܡܨܐ. ܘܡܢ ܗܕܟ ܐܢܐ ܝܥܢܝ ܠܐ ܝܘܢ ܚܙܝܐ ܠܗ ܓܢܝ، ܐܢܐ ܐܝܬܠܝ citizen ܐܟܐ ܒܣ، ܒܪ ܐܬܪܝܘܬܐ. ܒܪ ܐܬܪܝܘܬܐ. ܐܝܢܐ ܩܢܘܢܐ ܝܠܗ، ܓܪܓ ܝܥܢܝ ܡܪܩܠܝܬܐ ܪܒܐ ܝܢܐ ܡܬܘܝܐ ܩܡ ܒܪܢܫܐ ܕܠܐ. ܗܐ. ܝܥܢܝ ܐܢܫ ܟܝܪܐ ܐܠܗܐ، ܐܢܐ ܕܝܢܐ ܐܝܬܢܐ ܦܢܐ ܕܪܡܢܢ̈ܐ ܡܛܘܪܣܐ ܐܟܐ، ܐܢܐ ܚܙܢ ܡܠܐ ܕܡܝܐ ܡܐܟ ܕܒܥܝܢ ܐܢܐ، ܝܫܩܠܢ ܠܗ ܡܢ ܟܠ ܐܬܪܐ ܕܝܗ. ܡܨܢ، ܐܢ ܗܘܐ ܠܝ ܡܪܢܐ ܠܐ ܓܘ ܪܘܡܢܝܐ. ܐܝܬܠܝ ܡܪܢܐ ܓܘ ܪܘܡܢܝܐ، ܡܚܟܝ ܒܬܠܝܦܘܢ ܡܢܝ ܒSkype، ܡܚܟܝ ܡܢܝܗܝ، ܝܕܥܢ ܡܢܝ ܝܗܒܢ ܠܗ، ܦܝܫܝ ܨܦܝܝ. ܡܨܢ ܡܢ ܐܬܪ̈ܘܬܐ ܐܚܪ̈ܢܐ، ܗܪ ܗܕܟ. ܗܐ، ܕܐܡܪܝ ܠܝ ܡܐ ܐܝܬܢܐ ܕܪܡܢܢ̈ܐ ܬܡܐ، ܡܨܢ ܕܐܡܪܢ ܠܗ ܫܩܠܝ ܗܕܟܐ ܘܫܩܠܝ ܗܕܟܐ ܘܚܙܢ ܠܗ ܒܬܪ ܬܪܝ ܫܒܬܝ̈ܬܐ ܚܕ ܝܪܚܐ، ܫܩܠ ܦܢܐ ܕܪܡܢܢ̈ܐ. ܩܐ ܛܘܦܣܐ ܣܡܐ ܕܝܬ ܐܡܪܐ ܕܝܠܗ ܦܝܫܐ ܡܬܩܒܠܢܐ ܪܘܫܡܐܝܬ ܓܘ ܕܐܬܪܐ، ܒܫܡܐ ܕPhytoderm. ܐܢ ܚܕ ܦܪܨܘܦܐ ܒܥܐ ܕܡܦܠܚ ܠܗ، ܡܓܪܒ ܠܗ، ܐܝܬ ܠܗ ܐܗܐ ܡܪܥܐ ܕܚܙܙܝܬܐ، ܟܘܪܗܢܐ ܕܚܙܙܝܬܐ، ܒܥܐ ܡܓܪܒ ܠܗ، ܡܨܐ ܕܛܠܒ ܠܐܗܐ ܣܡܐ ܒܚܕ ܐܘܪܚܐ، ܡܨܐ ܫܩܠܝ ܠܗ ܒܐܘܪܚܐ ܕinternet ܝܢ ܕܐܟܝ؟ ܗܐ، ܡܨܝ ܡܫܕܪܝ ܠܗ ܛܠܐ ܕܝܗ، ܐܝܢܐ ܪܒܐ ܡܟܠܦ، ܗܠ ܓܗܐ ܕܡܛܐ. ܒܬܩܪܐ ܝܠܗ ܪܒܐ. ܒܬܩܪܐ ܝܠܗ ܪܒܐ ܣܒܒ transport ܝܠܗ ܘܡܫܕܪܬܐ ܕܝܗ ܘܡܛܐ ܘܠܐ ܡܛܐ ܘܐܝܟܐ ܝܠܗ ܝܬܝܒܐ ܘܕܝܠܗ ܫܩܠ ܕܢܐ. ܒܣ ܐܢ ܐܝܬܠܗ ܐܢܫܐ ܓܘ ܐܬܪܐ ܕܪܘܡܢܝܐ، ܡܨܐ ܕܙܒܢ ܠܗ ܚܕ ܘܢܘܒܠ ܠܗ، ܗܐ. ܗܐ، ܗܐ. ܐܝܬܠܝ ܪܒܐ ܐܢܫ̈ܐ ܘܠܐܟܐ ܓܘ ܕܐܗܐ ܐܬܪܐ ܕܪܘܡܢܝܐ ܟܡܐ ܝܠܗ ܛܝܡܐ ܕܝܗ ܒܝܘܪܘ، ܟܡܐ ܝܘܪܘ ܝܠܗ؟ ܝܘܪܘ تقريباً ܡܛܝܐ ܝܠܗ 25 ܝܘܪܘ ܡܙܒܢܬܐ ܕܝܗ، ܗܐ. ܘܐܗܐ ܩܗܘܐ ܕܝܗ ܡܠܝܢܐ ܝܠܗ ܩܐ ܡܠܝܢܐ، ܚܙܙܘܬܐ ܝܢ ܣܢܝܩܐ ܝܢܐ ܐܢܫ̈ܐ ܒܘܫ ܪܒܐ ܡܢ ܚܕ ܩܗܘܐ؟ ܗܐ، ܓܘ ܐܘܐ ܡܪܥܐ ܕܚܙܙܝܬܐ ܝܢ ܐܕܪܐ ܕܐܟܝ ܐܡܪܐ ܠܗ، ܐܘܐ ܟܠ ܚܕ ܒܪܢܫܐ ܐܝܬܠܗ ܚܕ ܦܨܠܐ. ܐܝܬܠܘܟ ܪܒܐ ܐܢܫ̈ܐ، ܐܝܬܠܝ ܪܒܐ ܐܢܫ̈ܐ ܐܬܝ ܟܠܗ ܪܫܝ ܝܢ ܗܘܐ ܡܠܝܐ، ܝܥܢܝ ܒܕܠ ܚܘ ܟܘܣܐ ܕܪܫܝ، ܐܝܬܠܗ ܟܠܗ ܒܣܘܪܝܐ ܡܚܕܐ ܩܠܦܬܐ ܝܠܗ ܦܝܫܐ، ܡܚܕܐ ܩܠܦܬܐ. ܐܝܬܠܝ ܐܢܫ̈ܐ ܟܠܗ ܐܬܪܐ، ܟܠܗ ܦܓܪܐ ܕܝܗ. ܐܝܬ ܐܢܫ̈ܐ ܛܦܦ̈ܐ ܛܦܦ̈ܐ ܝܢܐ. ܐܝܬ ܪܢܓܐ ܪܢܓܐ ܕܐܘܐ ܦܣܘܪܝܙܝܣ، ܓܘܢܐ ܕܦܣܘܪܝܙܝܣ. ܝܥܢܝ ܦܨܠܐ ܦܨܠܐ ܐܕܫ̈ܐ ܦܪ̈ܝܫܐ ܝܢܐ ܕܚܙܙܝܬܐ، ܠܐ ܝܠܗ ܚܕ. ܠܐ ܝܠܗ ܚܕ ܐܕܫܐ ܕܚܙܙܝܬܐ، ܗܐ. ܡܢ ܗܕܟ ܒܠܟܐ ܠܐ ܡܠܐ ܚܕ ܩܗܘܐ، ܬܪܝ ܩܗܘܐ. ܐܝܓܗ ܡܢ ܗܕܟ ܐܢܐ ܩܪܢ ܐܝ ܟܠ ܬܪܝ ܫܒܬܝ̈ܬܐ ܕܝܢܐ ܚܝܢ̈ܐ ܕܐܟܐ. ܐܝ ܫܩܠܝ ܘܐܝ ܒܣܡܝ ܘܐܢܐ ܒܣܡܐ ܬܪܝ ܝܪ̈ܚܐ ܬܠܬܐ ܝܪ̈ܚܐ ܝܢܐ ܒܫ ܝܠܗ ܦܝܫܐ. ܘܐܢܐ ܘܠܝܬܐ ܝܠܗ ܕܡܦܠܚܝ ܠܗ ܝܘܡܐܝܬ؟ ܗܐ، ܝܘܡܐܝܬ ܚܕܐ ܓܗܐ ܬܪܝ ܓܗ̈ܐ ܡܦܠܚܝ ܠܗ. ܪܒܐ ܨܦܝܝ ܐܣܝܐ ܢܒܝܠ، ܒܚܫܒܢ ܡܘܚܟܐ ܠܢ ܚܕ ܕܪܝܐ ܨܦܝܝ ܒܘܬ ܐܣܝܘܬܐ ܘܒܘܬ ܣܡܢ̈ܐ. ܕܪܚ ܠܚܝܘܬܘܟܘܢ ܕܠܐܟܐ ܓܘ ܪܘܡܢܝܐ. ܐܝܬܠܝ ܐܢܐ ܒܝܬܘܬܝ ܠܐ ܪܒܐ، ܐܝܬܠܝ ܚܕ ܫܘܬܐ ܓܘ ܐܬܪܐ ܕܒܘܚܪܣܬ، ܓܘ ܐܬܪܐ ܕܪܘܡܢܝܐ. ܝܥܢܝ ܣܗܡܐ ܙܘܕܐ ܠܐܟܐ ܓܘ ܒܘܚܪܣܬ ܗܘܝܬܘܢ. ܣܗܡܐ ܙܘܕܐ ܓܘ ܒܘܚܪܣܬ ܘܓܘ ܒܝܬܘܬܐ ܘܕܘܟܬܘܪܘܬܐ. ܝܥܢܝ ܡܢ ܫܘܠܐ ܠܒܝܬܐ. ܡܢ ܫܘܠܐ، ܗܐ. ܐܝܬܠܝ ܒܪܘܢܝ ܘܟܪܝܣܬܝ ܓܘ ܦܘܬܒܘܠ ܗܝ ܡܛܘܠ ܒܪܘܢܘܟ ܓܘ ܡܛܘܠ ܓܘܬܐ ܕܐܩܠܐ. ܡܛܘܠ ܓܘܬܐ ܕܐܩܠܐ، ܐܢܐ ܪܒܐ ܨܦܝܝ. ܟܡܐ ܫܢ̈ܐ ܝܠܗ؟ ܟܡܐ ܫܢ̈ܐ؟ 11 ܫܢ̈ܐ. ܐܠܗܐ ܢܛܪ، ܐܠܗܐ ܢܛܪ. ܘܡܝܪܘܟ ܐܝܬܠܘܟ ܒܪܬܐ ܟܡܐ ܫܢ̈ܐ؟ ܐܝܡܐ 5 ܫܢ̈ܐ. ܐܝܡܐ 5 ܫܢ̈ܐ، ܐܠܗܐ ܢܛܪ. ܗܠܒܬ ܐܝܡܢ ܕܐܝܬܠܗ ܐܢܫܐ ܝܠ̈ܐ ܙܥܘܪ̈ܐ ܫܩܠܐ ܝܢܐ ܪܒܐ ܡܢ ܕܐܢܐ. ܗܝ ܓܠܬ ܠܝ. ܠܝܬܠܗ ܐܢܫܐ ܪܒܐ ܥܕܢܐ ܣܦܩܬܐ. ܘܥܕܢܐ ܣܦܩܬܐ ܡܐ ܥܒܕܘܬܘܢ، ܝܥܢܝ ܐܝܟܐ ܝܙܠܘܬܘܢ، ܕܐܟܝ ܩܕܘܬܘܢ ܠܗ؟ ܫܩܠܢ ܟܠܦܬܝ ܘܒܢܘܢܝ ܝܙܠܚ ܚܕܪܚ ܡܚܕܕܐ، ܐܝܬܠܢ ܕܐܬܢܐ ܒܠ ܙܥܘܪܬܐ، ܚܕܪܚ ܒܝܗ ܕܝܗ. ܡܚܙܢ ܪܒܐ ܕܘܟܢ̈ܐ، ܗܪ ܡܚܘܪܢܐ ܝܘܚ ܦܝܫܐ، ܝܥܢܝ ܠܐ ܪܒܐ ܝܪܚܚ ܡܚܕܕܐ، ܐܠܐ ܟܠ ܟܕ ܐܙܠܚ ܡܚܕܕܐ. ܘܠܐ ܝܕܥܬ ܐܝܬܠܢ ܐܬܘܪ̈ܝܐ ܐܚܪ̈ܢܐ ܫܬܐܣ̈ܐ ܠܐܟܐ ܚܝܢ̈ܐ ܒܘܚܪܣܬ ܕܝܕܥܘܬܘܢ، ܝܢ ܫܡܝܥܘܬܘܢ ܒܣ ܕܝܗܝ؟ ܩܕܡܬܐ ܐܝܬ ܗܘܐ ܠܢ ܪܒܐ ܚܘܪ̈ܢܐ ܩܪܝܐ ܐܣܝܘܬܐ ܘܚܝܫܐ ܠܐܬܪ̈ܘܬܐ ܐܚܪ̈ܢܐ. ܗܐ، ܡܢ ܕܐܟܝ ܐܙܠܝ ܗܘܘ ܩܐ ܐܬܪ̈ܘܬܐ ܐܚܪ̈ܢܐ؟ ܗܐ، ܚܝܫܐ ܦܪܝܩܐ ܝܢܐ ܘܚܝܫܐ ܝܢܐ. ܐܝܓܗ ܠܐܟܐ ܠܝܬ ܦܝܫܐ، ܐܝܬܠܢ ܪܒܐ ܥܝܪܩܢܝ̈ܐ ܐܢܐ ܦܪܨܘܦܐܝܬ ܠܐ ܝܕܥܢܝ، ܐܝܬܠܢ ܚܕ ܚܒܪܐ ܕܝܕܥܚ ܗܘܐ ܠܗ ܡܘܬܝܐ ܝܠܗ ܐܢܫ̈ܐ ܕܝܗ ܪܒܐ ܘܢܫܘܬ̈ܐ ܕܝܗ. ܐܬܘܪ̈ܝܐ، ܐܬܘܪ̈ܝܐ ܕܥܝܪܩ. ܐܬܘܪ̈ܝܐ ܕܥܝܪܩ. ܕܥܝܪܩ ܝܢܐ ܣܗܡܐ ܙܘܕܐ. ܪܒܐ ܨܦܝܝ. ܠܝܬܠܢ ܪܒܐ ܚܒܛܐ ܣܒܒ ܐܢܐ ܦܘܠܚܢܐ ܗܢ ܬܓܪܘܬܐ ܝܠܗ ܘܡܢܕܝܢ̈ܐ ܐܚܪ̈ܢܐ، ܓܗ ܠܐ ܪܒܐ ܝܬܦܩܚ ܒܚܕܕܐ. ܟܠ ܚܕ ܒܠܝܓܐ ܝܠܗ ܓܘ ܫܘܠܢ̈ܐ ܕܓܢܗ. ܓܘ ܫܘܠܢ̈ܐ ܕܓܢܗ ܕܝܗ، ܚܕ ܚܕ ܬܠܝܦܘܢܝ، ܝܡܚܟܚ ܡܚܕܕܐ ܬܐ ܘܠܐ ܫܩܠܐ. ܝܥܢܝ ܐܝܬܠܢ ܚܕ، ܡܕܡܪܬ ܬܦܩܬܐ ܗܕܟܐ ܩܕ ܗܘܝܐ ܟܠ ܡܘܪܙܬܐ. ܐܢܐ ܡܟܝܦܝ ܒܥܝܢ ܒܢܘܢܝ ܛܠܝܫܢܐ ܕܝܠܦܝ ܗܘܘ ܣܘܪܬ، ܡܕܐܟܝ ܢܒܠܢܝ ܓܣ ܢܫܘܬܝ ܕܝܠܦܝ ܚܕ ܠܫܢܐ. ܘܐܝܟܐ ܓܘ ܢܫܘܬܝ؟ ܓܘ ܐܬܪܐ ܕܣܘܝܕ. ܓܘ ܣܘܝܕ. ܢܒܠܢܝ، ܗܐ. ܓܘ ܣܘܪܝܐ ܩܡܬܐ ܐܙܠܚ ܗܘܐ ܣܘܪܝܐ، ܐܝܢܐ ܥܕܢܐ ܚܪܘܠܐ ܐܬܪ̈ܘܬܐ ܕܝܢܝ ܠܐ ܦܝܫܐ. ܕܘܙ. ܘܓܪܒܬ ܡܚܟܬ ܡܢܝܗܝ ܠܫܢܐ ܐܬܘܪܝܐ ܓܘ ܒܝܬܐ؟ ܗܐ، ܡܚܟܢ ܡܢܝܗܝ. ܐܝ ܦܪܡܝ، ܦܪܡܝ ܝܢܐ؟ ܐܝ ܦܪܡܝ ܡܢܕܝܢ̈ܐ، ܐܝܢܐ ܐܝ ܡܢܫܝ ܝܢܐ ܣܒܒ ܠܐ ܝܢܐ ܪܒܐ ܡܦܠܘܚܐ. ܣܒܒ ܝܡܐ ܗܢ ܠܐ ܝܕܥܐ ܣܘܪܬ. ܝܡܐ ܪܘܡܢܝܬܐ ܝܠܗ. ܪܘܡܢܝܬܐ ܝܠܗ، ܠܐ ܝܕܥܐ ܣܘܪܬ. ܐܝܓܗ ܐܢܐ ܡܚܟܢ ܡܢܝܗܝ، ܡܬܢ ܙܡܘܪܝܬܐ، ܝܡܪܢ ܨܠܘܬܐ، ܐܢܐ ܨܠܘܬܐ ܗܢ ܝܡܪܝ ܠܗ ܡܩܕܡ ܕܡܟܬܐ، ܝܡܪܝ ܠܗ ܒܠܫܢܐ ܪܘܡܢܝܐ، ܐܝܢܐ ܡܩܕܡ ܕܡܟܬܐ ܗܡܫܐ ܐܝܬܢ ܕܐ ܨܠܘܬܐ. ܐܝܓܗ ܐܢܐ ܡܓܪܒܢ ܕܐܡܪܢ ܠܗ ܒܣܘܪܬ ܨܠܘܬܐ ܕܝܗ، ܐܢ ܡܢܝܢܐ ܡܛܘ ܝܡܢܝ، ܡܛܘ ܟܬܒܝ، ܡܛܘ ܡܬܢܝ ܡܘܣܝܩܐ ܕܫܡܥܝ، ܕܗܘܐ ܫܝܢܝܐ ܡܢܝܗܝ ܠܫܢܐ ܐܬܘܪܝܐ ܩܕ ܝܠܦܝ ܠܗ، ܝܥܢܝ، ܗܐ. ܠܐ، ܕܗܘܐ ܚܕ ܐܣܣܐ، ܚܕ ܕܘܣܐ ܩܐ ܒܣܢܝ ܒܪܓܐ ܦܝܫܐ، ܘܒܝܠܦܝ ܠܩܠܐ ܕܠܫܢܐ. ܠܩܠܐ ܕܠܫܢܐ، ܡܢ ܫܡܥܐ، ܘܒܪܓܐ ܡܢ ܗܡܙܡܬܐ. ܠܐ، ܪܒܐ ܨܦܝܝ، ܪܒܐ ܝܢܐ ܒܚܡܠܐ، ܝܠܘܢܟܐ ܐܝܓܗ ܕܐܙܠܢ ܓܘ ܐܬܪܐ ܕܣܘܝܕ ܡܢ ܐܚܘܢܘ̈ܬܝ ܒܢܘܢܝ̈ ܪܒܐ ܬܦܩܝ ܒܢܘܢ̈ܐ ܡܡܘ̈ܬܐ، ܡܛܠܝ ܒܓܘܬܐ ܗܘܝܐ ܘܡܚܟܝܬܐ ܘܪܒܐ. ܗܡܫܐ ܣܦܪܝ ܐܝܡܢ ܦܪܩܝ ܡܕܪܣܐ ܩܕ ܐܙܠܚ. ܪܒܐ ܨܦܝܝ. ܘܒܥܝܘܬܘܢ ܕܐܡܪܘܬܘܢ ܚܕ ܡܢܕܝ ܩܐ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ، ܡܢܕܝ ܕܠܘܟ ܡܘܬܚܪܐ ܠܐܟܐ، ܡܢܕܝ ܕܒܐܬܝܐ ܝܠܗ ܠܚܝܠܘܟܘܢ، ܕܐܡܪܘܬܘܢ ܩܐ ܒܢܝ̈ ܥܡܢ، ܒܢܝ̈ ܥܡܢ، ܦܬ ܐܢܐ ܦܝܠܡܐ. ܒܢܝ̈ ܥܡܢ، ܐܢܐ ܪܒܐ ܚܡܠܐ ܒܗܘ ܦܘܠܚܢܐ ܕܝܬܘܢ ܥܒܕܐ ܠܗ ܓܘ ܗܓܝܢܐ ܐܬܘܪܝܐ، ܡܛܘܝܐ ܩܠܢ، ܡܐ ܚܘܕܐ ܐܚܢܝ ܐܬܘܪ̈ܝܐ. ܒܠܟܐ ܐܢܐ ܙܥܘܪ̈ܐ ܕܝܢ ܕܝܠܦܝ ܚܕܟܡܐ ܡܢܢ ܕܠܐ ܬܠܩܝ. ܣܒܒ ܪܒܐ ܝܢܐ ܬܠܩܐ ܓܘ ܕܐܝܐ internet، ܓܘ ܕܐܢܐ ܦܘܠܚܢ̈ܐ ܕܝܢܐ ܦܠܚܐ ܠܗ، ܬܠܝܦܘܢ̈ܐ ܕܝܗܝ، ܟܠ ܡܢܕܝ ܐܝܬ ܓܘܗ ܕܝܗܝ. ܐܝܓܗ ܫܒܩܐ ܝܢܐ ܡܢܕܝܢ̈ܐ ܕܝܢܐ ܐܣܣ ܕܝܘܠܦܢܐ. ܘܢܦܠܐ ܝܢܐ ܒܣ ܡܚܙܝܬܐ ܕܓܢܐ ܘܠܒܝܫܬܐ ܘܡܐ ܐܝܬܠܝ ܓܘ ܐܝܕܝ، ܡܐ ܬܠܝܦܘܢ ܐܝܬܠܝ، ܡܐ internet ܐܝܬܠܝ. ܠܐ ܝܠܗ ܒܐܡܪܐ ܐܢܐ ܡܐ ܝܘܢ. ܐܢܐ ܦܪܨܘܦܐܝܬ ܓܪܓ ܝܕܥܢ. ܐܢ ܠܝܬܠܝ ܐܝ ܐܛܢܒܠ ܬܙܐ، ܐܢ ܠܝܬܠܝ ܐܘ ܬܠܝܦܘܢ ܬܙܐ، ܐܢ ܠܝܬܠܝ ܐܘ، ܐܢ ܠܘܢ ܚܠܐ، ܐܢ ܡܢܕܝܢ̈ܐ ܪܫܝܐ، ܐܝܓܗ ܠܐ ܗܘܐ ܠܝ ܟܠ ܐܢܐ ܡܢܕܝܢ̈ܐ، ܐܢܐ ܡܢܝ ܝܘܢ ܦܪܨܘܦܐܝܬ؟ ܓܪܓ ܐܢܐ ܡܚܙܢ. ܠܐ ܡܚܙܝܢ ܬܠܝܦܘܢ ܕܝܝ، ܚܙܘ ܡܐ ܐܝܬܠܝ، ܚܙܘ ܡܐ ܐܛܢܒܠ ܐܝܬܠܝ. ܒܣܝܡܐ ܪܒܐ ܐܣܝܐ ܢܒܝܠ، ܐܚܢܝ ܥܒܘܕܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܗܐ ܐܝܩܪܐ ܝܠܗ ܩܐܠܢ ܕܦܠܚܐ ܝܘܚ ܓܘ ܕܐܗܐ ܚܩܠܐ ܕܝܘܕܥܐ، ܘܐܝܬܠܢ ܚܕܟܡܐ ܢܝܫ̈ܐ ܘܚܕ ܡܢܗ ܝܠܗ ܚܡܝܬܐ ܕܠܫܢܢ ܐܬܘܪܝܐ ܒܟܠ ܠܥܙ̈ܐ. ܩܐ ܗܕܟܐ ܟܠ ܠܥܙ̈ܐ ܫܦܝܪ̈ܐ ܕܠܫܢܢ ܒܬ ܦܝܫܝ ܫܡܝܥܐ ܓܘ ܕܐܗܐ ܕܦܐ، ܘܚܡܝܬܐ ܕܗܝܝܘܬܢ ܐܬܘܪܝܬܐ ܕܠܐ ܦܝܫܐ ܛܠܝܩܬܐ ܝܢ ܦܫܝܪܬܐ، ܘܗܠ ܗܕܟ ܚܡܝܬܐ ܕܥܝܕܢ ܘܡܫܠܡܢܘܬܢ، ܐܢܝ ܥܕܬܐ ܕܐܟܝ ܐܢܝ ܕܝܢܐ ܡܣܦܝܢܘܬܐ ܕܐܒܗܬܢ ܡܢ ܙܒܢ̈ܐ ܥܬܝܩ̈ܐ ܘܗܠ ܐܕܝܘܡ ܝܘܡܐ. ܗܝܓܗ ܒܛܠܒܢ ܡܢܬܐ ܡܢܘܟ ܕܝܬܘܢ، ܝܥܢܝ ܒܚܙܝܐ ܐܢܢܩܝܘܬܐ ܕܐܗܐ ܕܦܐ. ܐܚܢܝ ܐܝܩܪܐ ܪܒܐ ܓܘܪܐ ܝܠܗ، ܣܒܪܢ ܓܘܪܐ ܝܠܗ، ܪܒܐ ܒܬ ܗܘܐ ܠܢ ܦܪ̈ܓܢܐ ܘܩܕ ܫܩܠܚ ܝܘܬܪܢܐ ܡܚܕܕܐ، ܩܕ ܗܘܐ ܠܢ ܐܣܘܪܐ ܒܚܕܕܐ، ܩܕ ܝܕܥܚ ܒܚܕܕܐ ܟܠ ܕܘܟܬܐ ܕܗܘܚ، ܟܠ ܐܬܪܐ ܕܗܘܚ ܒܚܝܐ، ܟܠ ܝܒܫܬܐ ܕܗܘܚ ܒܚܝܐ، ܐܢ ܗܘܝܐ ܝܒܫܬܐ ܝܘܪܘܦܢܝܬܐ ܝܢ ܝܒܫܬܐ ܐܡܪܝܟܝܬܐ ܝܢ ܝܒܫܬܐ ܐܘܣܬܪܠܝܬܐ، ܐܚܢܢ ܒܬ ܗܡܫܐ ܒܬ ܗܘܐ ܠܢ ܐܣܘܪܐ ܒܚܕܕܐ ܘܝܗܒܠ ܫܩܠܬܐ. ܗܘܝܬ ܒܣܝܡܐ ܪܒܐ ܘܐܢܐ ܐܝܩܪܝ ܩܐ ܟܠ ܚܕ ܐܬܘܪܝܐ ܕܡܨܐ ܟܠ ܦܘܠܚܢܐ ܕܝܠܗ ܦܠܚܐ ܠܗ، ܕܡܨܐ ܕܝܗܒܠ ܡܢ ܟܠ ܠܒܐ ܕܝܗ ܘܗܘܐ ܡܨܝܢܐ ܓܘ ܦܘܠܚܢܐ ܕܝܗ. ܐܢܐ ܡܚܕܘܢ ܚܙܝܐ ܐܬܘܪܝܐ ܕܝܢ، ܝܥܢܝ ܦܪܝܫܐܝܬ ܐܬܘܪܝܐ ܐܝܓܗ ܕܝܠܗ ܝܠܦܐ، ܟܠ ܠܫܢܐ ܕܗܘܐ ܝܠܦܐ ܠܗ، ܗܕܟ ܨܦܝܝ، ܝܥܢܝ ܒܠܟܐ ܠܐ ܝܠܗ ܡܨܝܐ ܕܦܪܫ ܠܗ ܕܠܐ ܝܠܗ ܡܘ ܐܬܪܐ ܕܝܢܐ ܕܝܗ. ܘܗܪ ܗܕܟ ܓܘ ܨܢܥܬܐ ܕܝܠܗ ܦܠܚܐ ܠܗ، ܓܘ ܡܩܪܝܬܐ، ܐܢ ܕܝܠܗ ܓܘ ܡܩܪܝܬܐ، ܐܢ ܕܝܠܗ ܓܘ ܦܘܠܚܢܐ، ܪܒܐ ܝܢܐ ܒܚܫܐ ܠܩܕܡܐ ܓܘ ܦܘܠܚܢܐ ܕܝܢܐ ܦܠܚܐ ܠܗ. ܘܗܝܡܢܬܝ ܐܠܐ ܠܐܢܐ ܝܠ̈ܐ ܙܥܘܪ̈ܐ ܩܕ ܝܠܦܝ ܡܢܢ. ܠܐ ܐܚܢܝ ܕܘܟ ܡܠܦܢ̈ܐ، ܣܒܒ ܐܦ ܐܚܢܝ ܝܠܦܚ ܝܠܝܦ̈ܐ. ܐܢ ܠܐ ܡܦܠܚܬ ܩܕ ܝܠܦܬ، ܠܐ ܐܬܐ ܟܠ ܡܢܕܝ، ܟܠ ܡܢܕܝ ܕܝܠܗ ܟܬܝܒܐ ܩܪܬ ܘܡܦܠܚܬ. ܐܝܓܗ ܕܩܪܬ ܚܕ ܡܢܕܝ ܝܠܗ، ܐܝܓܗ ܕܐܬܬ ܠܦܘܠܚܢܐ ܒܓܢܗ ܕܝܗ، ܓܪܓ ܗܘܐ ܠܗ pratique ܡܢܗ ܕܝܗ. ܝܥܢܝ ܠܐ ܝܠܗ ܒܣ ܡܚܟܝܬܐ. ܦܐܫ ܡܘܦܠܚܐ. ܦܐܫ ܡܘܦܠܚܐ، ܒܘܫ ܦܐܫ ܡܘܕܝܐ ܘܝܕܥܝ ܐܢܫ̈ܐ إنه ܐܘ ܦܘܠܚܢܐ ܕܘܙ ܝܠܗ. ܗܪ ܒܚܙܬ ܒܓܢܘܟ إنه ܐܘ ܦܘܠܚܢܐ ܕܘܙ ܝܠܗ. ܐܚܢܝ ܐܝܬܠܢ ܣܒܪܐ ܕܐܢ ܝܘܒܠ̈ܐ ܚܕܬ̈ܐ ܕܝܢܐ ܒܩܝܡܐ، ܝܢ ܐܢ generations ܕܝܢܐ ܒܩܝܡܐ، ܐܢ ܝܘܒܠ̈ܐ ܚܕܬ̈ܐ ܝܢ ܬܘܠܕܝܬ̈ܐ ܚܕܬ̈ܐ ܕܝܢܐ ܒܩܝܡܐ، ܒܬ ܫܩܠܝ ܠܐܗܐ ܡܫܬܐܠܢܘܬܐ ܕܠܫܢܐ ܘܗܝܝܘܬܐ ܘܥܝܕܢ. ܘܐܢܝ ܝܢܐ ܕܥܬܝܕ ܕܝܢ، ܐܢ ܐܢܝ ܠܐ ܫܩܠܝ ܠܐܗܐ ܡܫܬܐܠܢܘܬܐ، ܡܥܢܝܐ ܕܥܬܝܕ ܕܝܢ ܒܬ ܦܪܩ. ܘܐܝܟ ܕܡܘܕܟܪܗ ܚܕ ܓܗܐ ܓܘ ܚܕ ܬܦܩܬܐ ܡܢ ܡܝܩܪܐ ܦܪܘܦܣܘܪ ܣܝܡܘ ܦܪܦܘܠܐ ܕܐܬܪܐ ܕܦܢܠܢܕ، ܐܡܝܪܗ: ܐܚܬܘܢ ܚܘܡܝܘܬܘܢ ܠܫܢܘܟܘܢ، ܚܘܡܝܘܬܘܢ ܠܗܝܝܘܬܘܟܘܢ ܐܬܘܪܝܬܐ ܡܢ ܟܡܐ ܐܠܦ̈ܐ ܫܢ̈ܐ، ܐܝܟ ܚܕܐ ܫܝܫܠܬܐ ܡܢ ܝܘܒܠܐ ܠܝܘܒܠܐ. ܘܐܢ ܚܕ ܝܘܒܠܐ ܠܐ ܡܢܫܐ ܠܐܗܐ ܫܡܐ، ܡܥܢܝܐ ܚܕܐ ܚܠܩܬܐ ܕܐܗܐ ܫܝܫܠܬܐ ܒܬ ܦܝܫܐ ܩܛܝܥܬܐ، ܘܐܗܐ ܒܬ ܬܠܩܐ، ܗܝܝܘܬܢ ܒܬ ܬܠܩܐ. ܗܠ ܐܕܝܐ ܒܐܠܦ̈ܐ ܫܢ̈ܐ ܡܚܘܡܝܘܚ ܠܐܗܐ ܗܝܝܘܬܐ، ܘܐܝܬܠܢ ܣܒܪܐ ܗܝܝܘܬܐ ܒܬ ܬܡܡܐ ܐܠܦ̈ܐ ܫܢ̈ܐ ܐܚܪ̈ܢܐ ܠܩܕܡܐ، ܘܐܝܬ ܣܒܪܐ، ܘܐܝܬܠܢ ܣܒܪܐ ܚܕ ܝܘܡܐ ܒܬ ܗܘܐ ܠܢ ܚܕ ܫܘܦܐ ܕܓܢܢ، ܚܕ ܒܝܬ ܓܘܣܐ ܕܓܢܢ، ܬܚܘܬ ܡܫܠܛܢܘܬܐ ܐܬܘܪܝܬܐ، ܬܡܐ ܕܗܘܐ ܠܢ ܚܕ ܩܢܛܪܘܢ ܕܟܠܝܗܝ ܐܬܘܪ̈ܝܐ ܫܩܠܝ ܫܘܒܗܪܐ ܘܒܬ ܗܘܐ ܚܕ ܦܘܪܝܐ ܩܐܠܢ، ܐܢ ܗܘܚ ܬܡܐ ܓܘ ܡܕܢܚܐ ܓܘ ܠܒܐ ܕܐܬܪܐ ܝܢ ܬܒܚ ܓܘ ܓܠܘܬܐ. ܒܚܝܠܐ ܕܐܠܗܐ ܐܢ ܝܐܬܝ ܡܦܠܚܢܐ. ܝܥܢܝ ܠܐ ܝܠܗ ܗܪ ܐܢܐ ܒܥܝܢ ܘܐܢܐ ܡܚܟܢ، ܓܪܓ ܗܘܐ ܦܘܠܚܢܐ ܩܐ ܕܐܘܐ ܡܢܕܝ ܐܢܐ ܪܥܝܢܝ. ܝܥܢܝ ܟܠ ܚܕ ܓܘ ܦܘܠܚܢܐ ܕܓܢܗ ܕܝܗ ܗܘܐ ܐܙܠ ܠܩܕܡܐ ܘܕܪܐ ܚܝܠܐ، ܒܚܝܠܐ ܕܐܠܗܐ ܒܡܛܐ. ܪܒܐ ܨܦܝܝ. ܫܠܡܝ ܘܐܝܩܪܝ ܩܐ ܟܠܝܗܝ ܐܬܘܪ̈ܝܐ ܒܟܠ ܕܘܟܐ. ܪܒܐ ܨܦܝܝ ܐܣܝܐ ܢܒܝܠ، ܐܝܬܠܘܟܘܢ ܚܕ ܡܢܕܝ ܒܘܬ ܐܣܝܘܬܐ ܕܒܥܝܘܬܘܢ، ܚܕ ܡܕܥܢܘܬܐ، ܚܕ ܡܢܕܝ ܒܘܬ ܐܣܝܘܬܐ، ܒܘܬ ܣܡܢ̈ܐ، ܒܥܝܬܘܢ ܡܕܥܝܬܘܢ ܩܐ ܫܡܥܢ̈ܐ، ܩܐ ܦܪ̈ܓܢܐ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ؟ ܫܠܡܝ ܘܚܘܒܝ ܩܐ ܟܠܝܗܝ ܫܡܥܢ̈ܐ ܕܗܓܝܢܐ ܐܬܘܪܝܐ، ܘܛܠܒܢ ܡܢܘܟܘܢ، ܡܢ ܐܠܗܐ ܕܠܐ ܕܒܩ ܠܘܟܘܢ ܐܦ ܚܕ ܡܪܥܐ. ܒܣ ܡܐܝܟ ܕܝܕܥ ܠܝ ܐܢܐ ܡܬܚܐ ܕ20 ܫܢ̈ܐ ܕܝܘܢ ܦܠܚܐ ܓܘ ܕܐܘܐ ܦܘܠܚܢܐ، ܐܝܓܗ ܕܦܠܚܚ ܕܘܙ ܡܗܝܡܢܚ ܒܡܪܝܐ ܐܠܗܐ ܕܝܠܗ ܚܠܩܢܐ، ܘܡܐܟܘܠܬܢ ܗܘܝܐ ܕܘܙ، ܚܕܟܐ ܓܘܫܬܐ، ܘܚܝ̈ܐ ܗܘܝ ܪܗܬ. ܝܥܢܝ ܐܢܫܐ ܠܐ ܫܩܠ ܚܡ ܬܡܠ. ܣܒܒ ܡܪܝܐ ܐܠܗܐ ܡܬܓܒܪܐ ܟܠ ܡܢܕܝ. ܘܗܕܟܐ ܠܐ ܝܢܐ ܡܪ̈ܥܐ، ܠܐ ܝܢܐ ܩܪܒܐ ܠܦܓܪܐ ܕܒܪܢܫܐ. ܗܡܫܐ ܐܝܓܗ ܕܝܠܗ ܡܙܝܘܕܐ ܐܢܫܐ ܡܐܟܘܠܬܐ ܕܝܠܗ ܬܒܐ ܠܦܠܚܐ، ܕܝܠܗ ܡܬܚܡܘܢܐ، ܐܢܐ ܡܬܚܡܢܝܬ̈ܐ ܪܒܐ ܝܢܐ ܘܠܐ ܡܪ̈ܥܐ ܩܐ ܒܪܢܫܐ. ܐܝܓܗ ܐܢ ܡܨܐ ܐܢܫܐ، ܟܡܐ ܕܡܨܐ ܐܢܫܐ، ܬܟܠܐ ܠܗ ܠܐܠܗܐ ܘܛܥܝܢ ܡܢܬܐ ܘܗܘܐ ܗܡܫܐ ܠܐ ܛܠܒ ܡܢܕܝ ܒܙܘܕܐ. ܡܢܝܚ ܡܘܚܐ ܕܝܗ ܒܘܫ ܬܒܐ، ܠܐ ܩܪܒ ܡܪܥܐ ܐܠܗ ܕܝܗ. ܗܡܫܐ ܐܢܐ ܨܘܡ̈ܐ ܠܐ ܝܢܐ ܡܘܬܒܐ ܗܕܟܐ، ܝܥܢܝ ܐܢܐ ܡܘܬܒܐ ܝܢܐ ܚܕ ܢܝܫܐ، ܐܝܬ ܗܘܐ ܠܗ ܚܕ ܢܝܫܐ ܘܚܕ ܨܦܝܘܬܐ ܝܠܗ ܪܒܐ، ܪܒܐ ܝܠܗ ܥܒܕܐ ܬܡܘܙܐ ܦܓܪܐ ܕܒܪܢܫܐ ܘܩܕܝܐ ܝܠܗ ܠܡܪܥܐ ܪܒܐ. ܘܐܝܢ ܒܛܠܒܢ ܗܘܐ ܕܗܘܐ ܚܝ̈ܐ equilibration ܓܘ ܚܝܘܬܐ، ܝܥܢܝ ܡܐ ܐܡܪܝ ܫܡܐ ܕܝܗ. ܕܗܘܐ ܚܝܘܬܐ ܫܠܝܬܐ، ܝܥܢܝ ܘܗܘܝܬܘܢ ܒܣܝܡ̈ܐ ܪܒܐ ܘܒܚܝܠܐ ܕܐܠܗܐ ܕܗܘܐ ܢܦܝܐ ܠܘܟܘܢ ܚܕܟܐ ܓܘ ܐܡܐ ܡܢ ܚܒܪ̈ܢܐ ܕܐܡܝܪܝ ܠܝ. ܒܣܝܡܐ ܪܒܐ ܡܝܩܪܐ ܐܣܝܐ ܢܒܝܠ. ܐܢܐ ܥܡ ܥܒܘܕ̈ܐ ܐܚܪ̈ܢܐ ܟܫܝܪ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟܘܢ، ܕܩܘܒܠ ܠܘܟܘܢ ܐܠܢ ܠܐܟܐ ܘܝܗܒܠ ܠܘܟܘܢ ܡܢ ܥܕܢܬܘܟܘܢ. ܘܐܚܢܢ ܗܡܫܐ ܓܪܘܒܚ ܬܦܩܚ ܒܢܝ̈ ܐܘܡܬܢ ܐܝܟܐ ܕܗܘܝ، ܟܠ ܐܬܪܐ ܕܗܘܝ، ܗܠܒܬ ܡܨܝܬܢ ܪܒܐ ܪܒܐ ܚܕܟܐ ܒܨܘܪܐ ܝܢܐ، ܒܣ ܐܚܢܢ ܠܦܘܬ ܡܨܝܬܢ ܓܪܘܒܐ ܝܘܚ ܬܦܩܚ ܒܐܬܘܪ̈ܝܐ ܒܘܪܒܣܐ ܓܘ ܕܘܢܝܐ، ܩܕ ܫܩܠܚ ܝܘܬܪܢܐ ܡܢ ܝܘܠܦܢ̈ܐ، ܡܢ ܟܠ ܬܦܩܬܐ ܕܥܒܕܚ ܐܢ ܫܩܠܚ ܚܕܟܐ ܝܘܬܪܢܐ، ܐܝܐ ܪܒܐ ܨܦܝܝ ܝܠܗ ܩܐܠܢ ܘܩܐ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ ܘܩܐ ܡܪܚܛܬܐ ܕܫܘܠܢܢ ܠܩܕܡܐ ܘܚܡܝܬܐ ܕܫܡܢ ܘܗܝܝܘܬܢ. ܘܐܦ ܩܐ ܝܘܬܪܢܐ ܕܚܝܘܬܢ، ܚܕܝ ܠܢ ܗܘܝܐ ܓܘ ܐܣܝܘܬܐ، ܓܘ ܝܘܠܦܢ̈ܐ ܐܚܪ̈ܢܐ، ܓܘ ܠܫܢܐ، ܟܠܝܗܝ ܐܢܐ ܝܘܬܪܢܐ ܣܢܝܩܐ ܝܘܚ ܐܠܝܗܝ. ܘܗܘܝܬܘܢ ܪܒܐ ܒܣܝܡ̈ܐ ܘܐܚܢܢ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟܘܢ، ܘܐܝܬܠܢ ܐܝܩܪܐ ܒܟܠ ܐܬܘܪܝܐ ܐܝܟܐ ܕܗܘܐ. ܒܣܝܡܐ ܪܒܐ. ܒܫܝܢܐ ܪܒܝ ܣܡܝܪ ܘܠܘ ܦܘܠܚܢܐ ܕܝܬܘܢ ܥܒܕܐ ܠܗ ܓܘ ܗܓܝܢܐ ܐܬܘܪܝܐ، ܘܒܚܝܠܐ ܕܐܠܗܐ ܒܬ ܗܘܐ ܠܘܟܘܢ ܫܡܥܢ̈ܐ ܪܒܐ ܘܡܗܝܪܘܬܘܢ ܪܒܐ ܐܢܫ̈ܐ ܒܘܬ ܕܐܗܐ ܩܐ ܝܠܦܬܐ ܕܠܫܢܐ ܘܩܐ ܡܚܙܝܬܐ ܕܡܪܕܘܬܐ ܘܡܚܙܝܬܐ ܕܟܠ ܚܕ ܦܘܠܚܢܐ ܕܓܢܗ ܕܝܗ ܩܐ ܐܢܫ̈ܐ ܕܕܘܢܝܐ ܩܕ ܝܕܥܝ ܣܘܪ̈ܝܐ ܡܢܝ ܝܢܐ ܘܡܘܕܝ ܡܥܢܝܐ ܕܣܘܪܝܘܬܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ.